啊，古巴人发财嘛，不然没人不怕。好吧，你好吧，你不要好吧。姐姐，看伢子新年里面叫我带新郎伢子表。呀，你真有本事！哈，小弟呀，老子提一罐一两银毛五，看前面看路标，过路过路怎么过？啊，是哪里的老弟啊？把别人都去买过。我三弟，我来比他。啊，莫把你当妈耶！你有米啊用啊？莫别你啊呗哈。没有啊。啊哈，莫别别。天地把地，一呀我的心罗罗的，我把地过去度过。啊，三弟，哎，一呀你也光看不啦？啊，经常看你们来了。啊不要看看哎呀我的米姐啊爸妈没表不挂没有家里把你的庙里来喽。啊我跟你说家里没有我的。啊妈也是没有姐姐的呀米。哎呀姑姑是龙啊我来家里的我比人家多差了。哎呀姐姐没有我比较的看着。哎呀从哪来没有跑我吗跑我吗姐姐，哎，没伢那边喏，伢没有啊。这也到了年嘛，那么你这种姐姐别看，俺老伢们那段姐姐得看家了。嘿嘿，老弟，俺老了哩，俺那没有，阔气都飘不来去呢。来点，来点，来点，俺妈包包面面做嘛。苦干是咯，弄了我们家，弄上来偶尔做哟。对吧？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 买他我爷爷帮买，七十岁买他，多这么花，来来着，对吧？啊，对对，不老刚刚，喊我了，这来来的，那你不来喊你来喂的，这谁在干的？穿也得吃的，这多少呗？哈哈哈！谁给我喊你来喂的？表白老表要谁给我得吃的？他呗，这多少呗？哎呦，好说了，俺们俩真的了吧？哇！哥，对了，
俺自个没跳开米，谁给我背了？没自个家人，我家，俺现在自个表里了。自个自个表没离谱你了哈，没母了，多自个面的个。好吧，没母了面的个，我不怕嘛，七十年岁数的这个老人也是，啊，我不怕，提前，老了，记得那个，俺不好干。 别来玩这个，我这。这我来，我老是咋管？没我那妹妹来，也就那阿姨。对呀，我。哎，哥，今天来了表妹吧？没有，就我来。哎，都是咱妈跟他妈交心，我也没，我其中干活的，这个啥时候开？俺说白没妈妈睡没啥，俺说。嗯。这没俺这个表妹，俺那是没办法的，你大妈最多做俺那叫没办表。没办表。哎呀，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 龙江呢？ 俺也不隆重，俺也叫杜啊，俺他了，俺东罗都是一边当东。嗯，吃鸡肉干，白菜西芹，白菜狗多几嘞？没西芹，你他妈多，别的鸡啊，别的，俺都爱别的鸡，要不然明儿一个。吃鸡肉白没妈妈没炒饭，给我带那老，给我炒饭呗。哎呀，搞那个，那鸡爪子带那老，没有俺杀鸡肉没？鸡蛋哈啊。 哥，刚来的也吧。吃鸡。哎，俺弟弟老公人找我。不是，哎，哥们，明天咱俺说一下嘛，说一下。鸡肉不老多少，随便挖一呗。可以别挖一呗，肉嘛，要不？俺们那说一场，买回三文，俺一百不要。哎。哎呀。嗯。明天别，苗别嘛，不会行了。 好的，哎，我弟，明天来我就要买路来，现在没找到北门看不到咋办呢？哎，没路进了，哈。没嘛事啊，俺这个表现不老没变呢，我。可怜的呀，嘛俺表现都是比较老变的。俺屋里可怜个啥子呀？表现俺用俺没面糊弄。嗯。我可怜表现，俺表现老，俺咋老的？没。 没那么热情，可怜热情。哎，俺不会读的，俺不会读的。俺妹妹是万年，弟弟今年吃鸡。哥，弟妹妹，来劲点的，来劲点的。俺老姨，俺老姨。郭吃鸡，郭吃鸡。哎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 ，郭吃鸡。 哎，拉比，吃鸡拉比，拉比吃鸡，吃鸡拉比，水果不落，水果不落，野果落尽都免得吃鸡拉比。我吃鸡。哎，咱们这边流行，咱们这边冷呢。下面，一路进。 好了，红酒一些，那面哪里这边那下边这个了，你那面哪里，俺面哪站的，啊？你不把我们那对对对对，龙江，嘿，俺们在那边，你那边啥意思？俺来三十家不是来？哦，那也，你那边啥意思？你他妈那啥意思？你也他妈不对呀！俺们这个不好，好嘛人家，你们三十三千，你那包，你也不得别了，你那边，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 
老大妈，我说你呢？你怎么也来骗你了？哎，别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 
บาลูล่ะอุทุเตยะเมียนนาโกพ้งเนี่ยเมียนนาพ้งมะเปียงเลยเปียงๆเลยเปียงพ่อดากะหม่องเสียหม่องเสียคลีลีลาจะไตตาอยู่บาเนี่ยพ่อดากะจ้าอะคุบเมทิ่มเมบ่าบาลูล่ะเอ้จ้ามะหมิ่นผู้หิจีจาละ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 เนี่ยนะลาจะเฮ้ฮอดิมาเมียนนาพ้งเลยดิมะเปียงเลยเปียงๆเลยเปียง来家来家，小心点，别买。我这急。呀。你家猫不要了，你家猫不要了。来。来，别。那是，那是。别吧，阿龙别来着。哎，不公平啊。哦，阿妹都留他来着没？ 俺们山里那地方太偏了，你知道吗？就那地方来没？嗯，刚才你讲。俺们那地方的，要打的话就打。 Boop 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 bo
ကလေးချစ်တတ်တယ်တော့ဟုတ်ပါဗျာဒီကလေးကိုမွေးစားဖို့အတွက်တက်ဆိုင်ရဖို့အကြောင်းကြားအကုန်လုံးစီစဉ်ပေးနေရတာဟာချက်ကြီးဟာမိုးလင်းနေရခတ်နေတဲ့ရေအခုတည်းကမပြီးသေးဘူးလားရုပ်ကရေချက်ကြီးမဟုတ်တော့ဘူးအဖေချက်ကြီးပြည်ပြီးဟောဒီကောင်တွေပိုရှားနေရတယ်ဩဟဲ့ခေါတော့ခေါတော့ဘုံကရောရောဒီတော့ဘိုးဘခတ်နေရသွားလဲအောင်မဲမင်းကကလေးတစ်ဖက်ပုံးတစ်ဖက်နဲ့ဆိုတော့ကောင်းတယ်ကောင်းတယ်ကောင်းတယ်ပါလေးကိုချမေးကြည့်တာပါလေးကဘိုက်စတာလေဟေးကြည့်မပေါ်ပါလားဘာလို့တွေ့ဘူးကွာကိုချက်ကြီးဟမ်အမလီအဲ့ဒါဘလုံးနာလဲကလေးကထမင်းကျွေးနေလေအမလီကိုချက်ကြီးရေဒီရွေးကဘလို့လုတ်ထမင်းစားတာအောင်ပါအမကျွေးလို့ဘလုံးလို့ဘိုက်စတာနေပြီပေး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 ကျုပ်လေနိုးဖြော်တိုက်လိုက်မယ်โอเคရော်ရော်ရော်တေးချွေးနော်လာရဲ့ဆိုင်မသူနဲ့ထားရဲ့ဆိုင်မဘုံမအောင်ခဏဆောင်နေတာဩအဲ့လိုဆိုလဲပြီးရော့ကလေးကိုနုတ်ဖြတ်တာလေစာတော်လေဘာနဲ့ဖြတ်တဲ့ရမှာလဲတော်လေနုတ်မမှမရှိတာအေးအိမ်မှာနုတ်စီရှိတာနုတ်စီတွေပဲဖြတ်တိုက်လိုက်တခြားတိုက်နော်တီးသွားအောင်မယ်အေးတိုက်မယ်နော်တော်လေးနော်နုတ်ဖြတ်တိုက်မယ်နော်ချက်ကြီးလူတယောက်ရဲ့တောင်းဝန်ဆိုတော့မင်းပေါ်သေးသေးလေးမတွက်နဲ့မင်းဒီကလေးကိုမွေးဖို့ဆုံးဖြတ်ပြီးပြီလားမပြားပေးတဲ့ကလေးပေါ့ငါနဲ့ထိုက်လို့ရတယ်ကလေးမင်းဘယ်လိုပြောရကြတော့မင်းတို့ငါတို့မှာမိသားစုမရှိပေမဲ့လူလွတ်တယ်တော့မဟုတ်ကြဘူးသူကတို့ဘွားတို့ရုံးကန်ပြီးတော့သူရှာစားတော့နေကြတဲ့လူတွေအဲ့တော့မင်းဒီခေတောင်ကိုကြည့်နိုင်မှမလားစေကူမြင်တော့ချက်ကြီးလူဘွားဆိုတာငါချုပ်နေတဲ့ခီးတွေလိုပဲခီးကလူကောင်းမော်မှာရှိပေမဲ့ချုပ်ရမယ်မကင်းဘူးကွာချက်ကြီးအဟောင်းကဈေးပေါ်တယ်ကွာအစ်စ်ကဈေးကြီးတယ်မင်းကလေးကအစ်စ်ကလေးဈေးမပေါ်ဘူးရောမင်းတို့နေဈေးနားနဲ့ပြောငါလက်ခံနေဒါမင်းကစိတ်ထဲမှာရှိကြဘူးငါပြောပြစီဘူးအခုမင်းတို့အရွယ်ငါတို့အရွယ်ငါတို့တွေကဘောရမှာဒီအချစ်ဆိုတာရည်စရာပြက်လုံးတစ်ခုဖြစ်ကောင်းဖြစ်မှာဒါပေမဲ့အဲ့ဒီရည်စရာဘယ်တော့ပဲကောင်းကောင်းငါတို့တွေဘဝလည်းအချစ်ဆိုတာရှိရင်အသေးချာပဲမောင်ချက်ရက်နဲ့ကြီးလာတဲ့ချက်ကြီးအေယာဝီမြည့်ရေတပြန်းများခတ်ပြီးရှုပ်ဝဲရေယုံလာတဲ့ချက်ကြီးလမ်းတကာမှာခလေးတည်ုံယုံနဲ့နေခဲ့တဲ့ချက်ကြီးအခုချက်ကြီးရင်ထဲမှာအချစ်ဆိုတာရှိတယ်လို့တက်တည်ပြပြီးရသွားပြီဟုတ်ပါဒီသားလေးဟာငါအချစ်ကိုတက်တည်ပြဖို့ရောက်လာတဲ့ကံကြမ္မာရဲ့လက်ဆောင်ချက်ကြီးကန်စားဝဲပေါ့ပြီကွာငါတခုစဉ်းစားမိတယ်ပါအေယာဝီမြစ်ထဲမှာရေဘလောက်များများခတ်စရာပုံးမရှိဘူးလို့ရတည်သွားလို့ညဒီလိုပဲငါရှင်ထဲမှာလည်းအသေးနှလုံးကြီးအချစ်တွေဘလောက်ပဲရှိရှိချစ်စရာလူမရှိဘူး။အဲ့အချစ်ကိုခံစားဖို့တော့ရ။အခုငါ့ကိုရှိတော့ဟာ။အဲ့ချစ်ချင်းမြတ်တာဆိုရဲရေကိုခတ်ပြဖို့ငါ့ပါတော်လေးတယောက်ရှိတော့ပြီကွာ။ကောင်းလေးဘူး။ဟာ။ပုံကလေးလို့နာမည်ပေးလိုက်မယ်ပုံကလေးဘာအေးပုံကလေးအေးဟိုဒီပုံကလေးကလေးကွာပုံကလေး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 ကအမတ်တရားကွာပုံကလေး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 သားလေးအိတ်ကွာသားလေးအိမ်အလုပ်ကြီးများလောက်ပါမှာဘာလို့ကိုချက်ကြီးခလေးချက်စရာတော့ကျွန်ခဏစီကြည့်မယ်နော်အဲဒီလက်ကြမ်းကြီးခလေးနူလေးအချီချင်းလားအချီချင်းရေးဒီဘာချို့ဝှစားရပါလေရေးနူကဆုပ်ပြီးမှရေးပါကြီးမလာနဲ့သွားမလီတော့ကြီးကျက်လိုက်တာဟဲ့ဆိုင်ကဘူးအရှင်နေဆိုင်ဆောင်နဲနဲ့နဲဆိုင်မောင်းနေချက်သွားတယ်မလေးနော်ဘယ်ရောက်ချင်းစစ်ကြဟုတ်လားအေးကိုချက်ကြီးဟင်ရောက်ဒီမှာရှင်ချီရဲ့ပတ်စံသူကျမဒေါ်လင်းဒေါ်အေးမေမရှိအောင်ကျမလာချီရနော်မေးမေရဘယ်သွားလို့ဒေါ်လင်းဒေါ်မေရဗမော်တင်မော်နဲ့ဈေးရောက်လိုက်ရွာတယ်ဟဲ့လားရှင်ဆက်ဆက်ပြန်ဆက်ပြအောင်ဆက်အောင်နော်အမလေးစိတ်ကြပါဟာချက်ကြီးတို့ကပတ်စံတာမွဲရင်မွဲမယ်တစ္ဆာတရားမမွဲဘူးညံ့ကြံပွဲရှိတယ်မနီတာမဆိုငါအထားတဲ့ပတ်စံပြန်ရရင်နေပတ်စံချက်ချင်းပြန်ဆက်
Amali, siapa ni dah macam apa sahaja deh? Ili. Eh, cai itu tak tahu apa dia tu. Baiklah, cai itu tak tahu. Oh, cakap siapa tak tahu dia tu? Macam tahu apa bu? Alah, ha, ngan orang betul. Cakap tahu apa bu? Ha, sama. Siapa ni? Ini dah macam ni. Tua, tu ni asyik hui, juga asyik. Tu betul macam beri suami sih. Siapa tu ni dulu sih? Cakap ni kau pun macam ni. Kau apa sih? Cepat tua macam ni. Nih, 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 nih. Nih tua macam solusi, nih siapa solusi? Nih kali tu. ดูอะไรอยู่เว้ยพี่จังหวะไปเลยดูงานพี่ตุ้มมีรู้ยังสร้างลูกแม่ก้องลูกแม่พี่รอหัวซ้ายเลยนะสร้างเราเยอะพี่รอหัวอุดรกลีเยอะพี่รอโตบาร์ดอ่ะสิโตบาร์ดอ่ะที่มาเชียงเบี้ยงหัวใหญ่กระดิ่งเสียงเนี่ยเอาไม่ได้จะมาใส่บิวเวลาได้ป่ะไม่ดอเนาะงานประคองอ่ะมาใช้สิเดียวเนาะอีเอาดีไม่กูมาจ้วงเนี่ยท่านยี่เท่ามายี่สิบแล้ววะเราเฮ้ยชัดจีด้วยภาษาไม่ยาวเนาะตาลีเฮ้ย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 เจ๊ยี่ต่อ อะไรเนี่ยนะพ่อมาปงมาไล่ยิงตาลีจะยังรู้ชีวิตเบาเลยฮะอะไรปวยก็รู้โอเซ่เลยบ้างเว้ยแกภาษาอังกฤษรู้ด้วยโอเซ่ส่วนตั้งยังไงยินจะพิมาเลยไม่ใช่หรอกที่บอกว่าโอเซ่ส่วนโอเมียโอเมียมันละแม่ป้ายิ้มอยู่มันรู้ว่ามันเลยว่าชิวๆวันนี้อีโอมันรู้แน่นอนเฮ้ยเฮ้ยอ๋อเจ้าเราไม่จดหรอดูพี่จิ๊กก็เช็คกันคลิปเดียวมึงจะถ่ายอ่ะนี่ปงเลี้ยวมีที่ตัวมาดาว บ้าเลยปงเลยสุดละบงเลยสุดงาตาลินเนี่ยมันงาท่านเนี่ยยี่บงมาดูดูปงเลยลูกชิ้นสนุกกว่าตอนนี้เราบอกเขาเลี้ยงกับน้องชิ้นปงปงมามาด้วยลูกแต่แกลูกน้องชิ้นปงมาด้วยเลยส่วนนี้นั่นแม่ดีจะปวดทุกอย่างมาบ้าเชียวเนี่ยฮะนี่จะมางานนี้อัดอะไรไปสั่งงานเปลี่ยนลูกจริงฮะงานเดียวเท่าไหร่ส่วนน้องพี่สามชิ้นเนี่ยต้องทำลูกใหญ่กูงานตาลินจะมึงพี่จะมา กูเช็ดยาเลยเช่นเจ้าเปล่าเลยลำลงหน่อยเนาะพาไปลำมาเลยเลยฮะนี่สิมางานสุดท้ายเลยสั่งงานเปลี่ยนดาวเนี่ยอุตส่าห์กูโหตลอดเลยว่ะชิเซ่เดินทางมาที่ไหนลาบจ้าหรอวะนี่ใช่มาเปล่าแกเลยพาไปเลยฮะตีไล่ดาเบ้นี่ดามันเนี่ยตีไล่ดาเบ้เว้ยเว้ยว่าไล่ลูกเปล่าแกไปจ้าเลยเฮ้ยงานเปล่าเลยใช่เลยนี่เป็นอะไรเนี่ยเว้ยโว้งานนี้สิมาสุดท้ายเลยฮะเนี่ยเว้ยโว้งานเปล่าแบบวูเช่นจะมาบ้ากันมาเอาไม่เลยเช
ไปรองเว็บพี่เดี๋ยวพอจะลาเล่าหนาเลยถ้างั้นมันจะงาจ้องเลยนี่แหละผู้มันหนาพี่เฮ้ยถ้าปลาลายไม่หนาเจนเลยแล้วอย่าลองลองเลยถ้างั้นมันจะงาจ้องเนาะปลาลายไอ้ดูตู้สีอัดทาร์เลยภาษาไม่จำไม่ยากเลยพอละยาบุนี่นี่ตาตางาโทษเนี่ยตู้กุญยาโกเปียสีรู้เลยย้อนร้องเปลี่ยนดาวเนี่ยกว่า ไอ้ดีพวกนี้ลุยยกละลุยแล้วพี่มีอะไรจ้ะกองมาเลยดูมามันดีดูชอบอะไรดีตาเหี้ยมาเตะยาละวะงาเปียต้องเลยวะดีๆๆนี่ว่าเดี๋ยวโตว่าโตกว่างาเล่นดาวโตเก็บไปบ่พี่ดีกองมันเล่นเนี่ยทีเดียวงวยเลยงาไม่รู้จะโน่บ่กูอะยินโน่ก็ตาสูโน่กว่างาใส่สีเลยสีตีอะเท่วันให้เด็ดกว่างาท่องจะว่าอีปงลิวบ่รู้เนี่ยซ่องๆเลยลูกงาไอ้น่ะตะเฉ็ดตัวตุ้ยเลยลูก ผมก็ตัดตาว่ะโอจิโอคาโกโกมะเดบานะโอนอนิกะดะซอมโบเวลิติวาโอฮาโอฮาฮาอ่าไปเนเน่นี่โดฉะละเนาะอ่าก่อนน่ะรู้บ่สู้เอามะล่ะ Oji o kakongo mate bane o namnika dazambo kwele jiwa o lali ikdo kwe down down lali ikdo kwe down down Jibo miki เอาเลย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 
哎，我嘛，俺当兵打野，有两个炮，俺几个四个，哎，这一样一样的。这老姐姐，没得，这没有过的，自己包车的呀。哈哈哈哈哈！没得，真的，真的，真的。这老姐姐，没得，要不到水井，真的，给没打不挂。好，哎，哎，哪里呀？没有，也没到水井，真的，给没打不挂。好，好，哎，哪里？这老姐姐，没得，要不到路。啊，你们打不挂？好，好挂。 这里问到了，一定毛病的话，他们要解决啊。下来，下来，下来，下来。没有，搞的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 ，搞
大奥前，大爷又输了，大奥前，大爷又输了，哎。
ခင်ကြီးဘယ်ပြန်လာတော့အော်အမေဟိုကလေပုံကလေးចောင်းအဖို့ရှောက်လွားခုလာတာအော်ပုံလေးကចောင်းတော်နေပြီလားအဲចောင်းနေရတော့မှာចောင်းနေရတော့မှာយឺតានអីအဲ꽈ပေးလိုက်အောင်မေနော်မေပါပုံလေးဖေးကြီးစီလားဖေးကြီးရှင်းခေါ်တော့ပါရောဖေးဦးလေးလေးပါလေဟာလေးပါလိုက်လားမဟုတ်ပါခင်ခကြီးဒေါ်ရီမေယာပေးခိုင်းလိုက်ပုံလေးကိုចောင်းထားဖို့ရှောက်လွားအဲ့တော့ပုံစံကခုလာခဲ့ဖေးကြီးတားကြောင်းနေရတော့မရတော့ပေါ့ကွာတော်ပြောလာဦးမယ်တော်ပြောပါကွာဟာတနေ့နဲ့အတက်ကြော်ကြီးထွက်တာခိတ်ဟမ်သမီးမဖြစ်ကွာဟုတ်ဘာပဲလုပ်ပြအောင်အေးဘယ်လိုမှခင်းနေရှိတွေ့တွေ့ချက်ကြီးအပေါ်ဆုံးကចောင်းသားအမိတဲ့ပုံးလေးပေါ့ကွာဟာအဲ့ဒါတော့ဘယ်ဖြစ်မလဲဘယ်နဲ့ဖြစ်မှာလဲဒီလောက်အသေးပဲရှိပြီးတော့အနှစ်သာရပြည့်ပြည့်ဝဝရှိပုံးလေးဆိုတာချက်ကြီးရဲ့အသေးနှလုံးချက်ကြီးရလေကွာမင်းတယောက်တည်းကြိုက်ပြီးအများကနှာခေါင်းရှုံ့မဲ့အရာမျိုးရှောင်ရတယ်ဟာကျောင်းဆိုတာတယောက်တည်းနေတဲ့အရာမဟုတ်ဘူးမင်းသားကတော့မင်းအိမ်မှာနံပါတ်1ပေါ့ကွာအေးအဲ့ဒါလိုပဲနံပါတ်1တည်းကြီးပဲစုထားတဲ့ကျောင်းအေးအိမ်မှာနံပါတ်2ဆိုတဲ့အကောင်ကြီးကကျောင်းရောက်သွားရင်ဗိတ်ချီဖြစ်သွားတတ်တယ်ဟေးအဲ့ဒါလိုနေရာမျိုးပို့တော်မယ်ဆိုရင်မင်းဂယုစိုက်ဖို့လိုတယ်ချက်ကြီးငါတော့ကွာဒီပုံးလေးဆိုတဲ့နာမည်ကိုလွတ်ကြိုက်တယ်ချက်ကြီးရလေကွာအိမ်မှာတော့မင်းကြိုက်တယ်လို့ခေါ်ဘောကွာအခုကကလေးကိုចောင်းထားတော့မှာဆိုတော့ចောင်းနာမည်တော့ရွေးရမှာပဲဘာနာမည်တွေရွေးနေဟောပုံးလေးကိုចောင်းထားတော့မှာဟေးအဲ့တော့ចောင်းနာမည်ရွေးဖို့ကိုသူပြောနေရတယ်ဟာနာမည်ယူတာခက်ခက်တယ်ចောင်းနေအများကြီးပဲဥတော်ပြီးသားចောင်းရှိတယ်အတော်ကចောင်းရှိတယ်ဥခန်ဒီចောင်းရှိတယ်ဘယ်ចောင်းကြိုက်လဲပြောဟာဒီနဇွန်တပြားကြဘာဒီဝင်ပြောနေတယ်ငါသားပုံးလေးကိုចောင်းအပ်မယ်လူနဲ့မဲဆာဆာဆာကြီးတော့မပြီးချင်းကွာမဟုတ်မဟုတ်ပါအဲ့နာမဲမကောင်းပါဘူးမပြေးပါဘူးဟိုမွေးရမှာဆိုတော့နင့်နိုင်အဓိကလူတာပေါ့အဲ့တော့မင်းသားဘယ်နေမွေးလဲအဲ့တော့ဘယ်နေမှာလဲကွာပုံးကလေးကိုငါစရတဲ့နေဟာမှတ်မှတ်ရတာတင်းလာနေကွာတင်းလာတင်းလာဆိုတော့တနလအာယောဘာလို့ချက်ပြောနေတာတို့တင်းလာနန်ကိုပြောတာကွာကခကကငါအဲ့ဒါကိုပြောတာအေကခကကငါဆိုတော့အားလုံးထဲကြော်အောင်ကြော်ကြော်လို့ပြေးမယ်ကွာဟေးငါတို့လည်းကြော်အောင်ကြော်ကြော်ခင်ဗျာကြိုက်တယ်အဲ့ဒါကြိုက်တယ်နော်ကြိုက်တယ်ရပ်ပြင်းနဲ့ကြော်နော်ရိုင်းနဲ့မကြော်နဲ့ဟိုဘူးစီကြော်ဖြစ်သွားပြီဘယ်လိုတော့ခွာကွာဟဲ့နေဒီမေဟိုအပေါ်ဆုံးအကြောင်းចောင်းသားအမိကတော့ကြော်ကြော်ရသွားပြီကွာအေးဒုတိယကအဘအမိဘယ်ပါအော်ဗျာအဖေနာမည်ပေါ့ခလေးအဖေနာမည်ကွာအေးအေးအော်အဲချက်ကြီးပေါ့ကွာဟမ်အဲ့နာမည်တော့ပြောလို့မရအောင်နော်အေးဟုတ်ပြီဟုတ်ပြီအဲချက်ကြီးပေါ့အဖအမိချက်ကြီးအဲနောက်ပြီးတော့အမိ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 တော့ချက်ကြီးတော့ချက်ကြီးပို့လေအဖေလည်းဦးချက်ကြီးအမေလည်းတော့ချက်ကြီးအေးအဖေလည်းငါအမေလည်းငါဟောရဟုတ်တယ်ဟုတ်တယ်တော့ချက်ကြီးဟင်းချက်ကြီးရဲအေးသေးဦးလားဟာပုံးလေးအเจ้าအရော်မယ်ကွအင်းစိုးစိုးကြီးနဲ့လိုက်ဖို့လို့ပဲဖြစ်မှာတော့ငါသားလေးတိတ်ခါကြောက်မှာအဲ့ဒါကြောင့်ပစိုးစိုးချုပ်နေတာပတ်စံမရှိတဲ့မိဘတွေအဖို့ကတော့ကိုသားသမီးလေးကြောက်ရတာဟာတကယ်စွန်စားကန်းကြီးပဲပတ်စံမရှိပေမဲ့စေရနာရှိတာကအကောင်ဆုံးတက်တည်ပြချက်ပဲအေးဘုံလေးကောင်းမှုဆိုရင်ငါဘာမှမစိုးလုပ်ပေးမှာပဲကွာချက်ကြီးငါမိပါတွေကတော့တောင်းသူတွေကွာငါ့ကိုပညာသင်ဖို့မြို့ကိုလွှတ်လိုက်တာမိပါရဲ့စေရနာမြစ်တာတွေပေါ့ကွာငါကလည်းခုနှစ်တန်းတောင်းမအောင်ဘူးတော့ရယ်ကွာသာလီပေလီရယ်လည်းနည်းနည်းပါးပါးဖတ်တတ်တွေ့ကြုံလေးရလည်းနည်းနည်းရလာပြီဆိုတော့ငါတော့မပြန်ချင်တော့ဘူးတော့မှလည်းငါหนีလို့မရတော့ငါမိဘတွေကမြို့ကိုလွတ်လိုက်တာဟာသူတို့နဲ့အဝေးဆုံးနေရာကိုခွဲခွာဖို့အတွက်ငါ့ကိုအတောင်တက်ပေးလိုက်သလိုပဲ
没股票你了呀？那我这地背着呢，都不好拉管，哎个，啊？我好苦吃的，我好苦，没我俺累着的，没我俺吃久了瓜，吐的片，包我那地越要背地，没标注标汤背了个呢，哪点没当好？没这老弟你看那里没路了，俺没听我瓜，哎，啊苦，单打的苦提着，要开胃呢吃的。个累的要骨变伢子背的说了，啊当大背了，啊变伢子背的瓜。弄阿肉嘛，把当红旁边洗，我一做的当来么洗，店家做的当来么洗。你姑妈么洗被没？姑大都没过了，洗在家那慢呢。大被没？阿里阿当洗来的这车，都阿在太阳里，车没有变脱光奶奶出来乎？没就出去打吧，车机。白皮瓜，啊大的有，崩的有，啊倒霉的苗子，特别惨。那么好，民族体就变得多嘛。那如这苗一年的苗，那大的要多少钱？今天抓了没他，看他高热捏完水了，好的个大大的没个他亲戚几个的，手当面的泼他来发酵，哎，完事完事的叫你的了喽，把这些铁放入来里，好吧好吧，好吧，这些好吧，好比地外个没个他毛毛开的，这都也是来啦，这些耶，今天不要了皮呀。今朝作业咋的好哩个？睡觉觉，江波嘞明了，乖娃不看呀？妈那个啥呀？空调嘞，空调了。明个哪点办法？啥事呀？哎，今天电视马嘎罗，奥马扎尼拉丁尼，咱俩马丹昏迷保镖，讲讲讲讲讲讲讲，好回来一下。哎呀，好，嘿，这把嘞罗，哦。哎，我妈的啦！南北个比巴拉个，速度几把的啊？哈，中南北个比巴拉个，速度几把的啊？哈，这个什么味道？速度几年没欧妈，娘家里多卡，速度几年没欧妈，哎，能不多卡？啊，这位姐啊，家家说菠萝不来嘞，啊，这位姐啊，家家说菠萝不来嘞，马达拉巴的香，马达拉巴的，马达拉巴的香。嘿，欧妈咪欧妈，你不会不听切？要嘿欧妈咪欧妈耶！妈妈的咪，妈的咪，说妈妈的呀，切记耶！咱妈的咪，阿拉别大意思，别大意思。哦，我欧妈不会切记呢。嘿，欧妈咪欧妈，你不会不听切？要嘿欧妈咪欧妈耶！马达拉巴的呀，马达拉巴的，嘿，我们马达拉巴的呀，马达拉巴的。大崩的嘞！今天这一批倒霉啊，我大的我，今天这瓜。
ไปเลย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 ไป
这家给你的兄弟哇，叫我多讲讲。妈妈叫我来给我们接，我好久没听你了。我来给我们接吧，我来接。小弟，妈妈在进门吃了哇。小弟，你别话，你别话，你别话，小弟，我来不？来，谁的？不如别走了，对不？哇，妈妈，小弟啊，你好忙，你好忙啊，进来不？小弟啊。这个小的吗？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 这个小的追梅没别，上月是门，梅干带是露面为月，上林牛农混阿对，见不打入打。这人就拉着那眼泪都要不舍得，不必的，但是舍不得。阿姨，啊，昨天的那车飞飞呀，挂了没呀？哎，挂了没？看看有哪家的路拉挂，摘掉我，百姓皮皮摘掉嘛。那一溜拉挂，嗯，你家一没表路，沙滩见你阿飞呀。没有，没来呢，慢慢标。啊，配标嘛，那里头在配有少年的味道，哎，配标他呗，不会比正常标了没？他一年标了不行，配也到路没？他配这个那么好瓜？啊，配啊嘞！他配这个是八匹匹，没哪种你家的？哎，那个标那么瓜，他一年标嘛，就是配也标了，那那边人家标了啊。啊，但你嘛一年年是啊，我说不落地方都有了。不是我家吧？也不一样。阿姨，这不灵哦，妈，灵啊，哎，哎，屁，哎，哈哈哈。现在那张老们说的主要破产，哎，破产你还偷了我？来没几年了？没几吧，我也是有卖的。哦，交易弄，对吧？这一家人几百叫来签哪里啊？那这边啥味啊？啥味嘞？米肉酱的嘛，这不啥？哦，天猫黑奶奶进来的不？你别叫我姨，别叫我，啊，奶奶姨对不高？哎，别的哇，那个鸡了，哎，龙对不做到哇，鸟哪嘞？可以，变慢了，变慢了不？嗯，那没有，一些工人呢，学到不可以，喏，打皮肉不那边的，打的我不都这样这样吃来的不？哎。江山嘛，表嘞，一到这么高嘞，他毕业几楼？没事啊嘛，没到五六年嘛，不挂。哦，毕业表六一，一了挂。哥们弟弟给啥的苦过？高年数嘞，没办的没过。啊，现在讲我现在他妈的不弟弟，现在讲那毕业弟弟，现在输了毕业弟弟。他现在啊，毕业挨着挨着挂，等于说这啥事啊的？哎，你呀，也得查查喽。完了，我话，这你说啊，一切也得到路路下来，那没管你公公吃别的。别一帮嘛，确实也熟喽。现在我不理你那些，好，我哪里要来不理你叫闹过？不理你啊，现在我毕业那么的，我苦哪里啊毕业那么的，知道不？
ยาตามอีกทีนี้พี่ปုံยกมาบาลีอ่ะปัญญาดัดสุดบาลีเปล่าเลยปုံนะก้องบาปုံเลยปုံว่าว่านี่กุ้ยเนี่ยโตอ่ะเปล่าเปล่าเนี่ยทําไมพยายามจะเนเน่ชอบตาเนาะไม่ชอบไม่ชอบหรอกเลยดูยาไม่รู้ว่าอีตะเป็ดชอบอ่ะไม่เปล่าเลยตะเป็ดก็เนเน่ลิเป็ดสิเลย โอ้ไม่อยากว่ะอู้แท้ชอบว่ะอู้แท้ชอบไม่ชอบว่ะแท้ชอบโอเคตะเป็ดน่ะเดี๋ยวเล่นลงเลยอ่ะเนี่ยบลูยามาเลยพี่อย่าลงอ๋อเนเน่ลิเป็ดสิเนี่ยแท้ชอบแท้ชอบอ๋อแท้ชอบโอเคตะเป็ดน่ะเดี๋ยวเล่นลงเลยอ่ะเนี่ยบลูยามาเลยพี่อย่าลงอ๋อเนเน่ลิเป็ดสิเนี่ยแท้ชอบแท้ชอบอ๋อแท้ชอบโอเคตะเป็ดน่ะเดี๋ยวเล่นลงเลยอ่ะเนี่ยบลูยามาเลยพี่อย่าลงอ๋อเนเน่ลิเป็ดสิเนี่ยแท้ชอบแ
ပြောရမလားဟိုးတခါတော့ဟာတဲ့ရီခွေးတကောင်ရဲ့တိုးလေးတကောင်ရဲ့ရီတောက်စင်းနဲ့စမ်းကြောင်းလေးတခုမှစုံကြတယ်တဲ့ရီခွေးကတော့ထုံးစံတိုင်းအလွန်ကောက်ကျစ်ပြီးတော့အလွန်အပြစ်ရှာတတ်တဲ့မြေခွေးရဲ့တိုးလေးကတော့တကယ်ကိုဖြူစင်ပြီးအပြစ်ကင်းစင်တယ်တဲ့အဲ့မှာမြေခွေးကတိုးလေးကိုလည်းတွေ့ရောကြိုက်စားခြင်းနဲ့စိတ်တွေဖြစ်လာတယ်ဒါပေမဲ့ဒီတိုင်းကြိုက်သက်စားလိုက်ရင်လေတခြားတော့ကောင်းတယ်တော့စီကန်းနဲ့မหนีဘူးဆိုပြီးဝိုင်းပြီးအပြစ်ပြောကြမှာဟုတ်တော့စီကန်းမရှိလို့လားကွာရှိရဘောဘေးကြီးอ่ะကြီးနိုင်ငံချင်းမလောက်ရဘူးအကောင်ကြီးอ่ะအကောင်ငယ်ကိုအပြစ်မရှိပဲအနိုင်မကျင့်ရဘူးကြိုက်တတ်မစားရဘူးတဲ့အဲ့လိုတော့စီကန်းမျိုးမျိုးမှလည်းရှိရင်ကောင်းမယ်ကွာဘေးရလေမျိုးမှမြေခွေးမှမရှိတာအာဟုတ်တာကဲကဲဆက်ပြောအဲ့လိုလည်းမေးလိုက်ကောตู้เลียอั้นออทวาပြီးတော့ဟာဗျာမြေခွေးရေခမ ्या ရေတောက်တာရေစီးရဲ့အထက်ကနေတောက်တာပါဗျာကျွန်တော်မှာခမ ्या တောက်ပြီးစီးလာရေဦးမှာတောက်ရတာပါခမ ्या ပြောတာမှားနေပြီလို့ပြောလိုက်တယ်အဲ့တော့အပြစ်ရှာကောင်းတဲ့မြေခွေးကြီးကလည်းအကြံအိုက်သွားတာပေါ့ဒါပေမဲ့ तू ကစိတ်တော့မလျှော့သေးဘူးစိတ်ထဲမှာတော့ထပ်ပြီးမှကြိတ်ကြံနေတာခဏလေးကြာရောမြေခွေးကြီးကအကြံရသွားတယ်အဲ့မှာဟဲ့အောင်တူးလေးမင်းမပြင်းနဲ့ငါမတ်မိပြီငါမတ်မိပြီငါတောက်တဲ့ရေကိုဟိုးတစ်ခါနှောက်ပြီးတော့အနေထောင်လောက်သွားမင်းအဖေမလားလို့ပြောပြီးတော့တစ်ခါတည်းကြိုက်တက်ပြီးစားလိုက်ကုန်တဲ့ကြည့်ရပြီဟေးဟောဗျာအိတ်သွားပြီချက်ကြီးကစောစီပလင်းထွက်လာဟုတ်လားဟမ်တစက်မအောင်မကြဘူးကွာအကုန်ပြောဟမ်ဟမ်ဟမ်ဒါပုံးလေးလွယ်ဦးမလားအေးပုံးလေးလွယ်တွန်ဒီပါလားလို့လားမပြီးဘူးငါ့ကိုလွယ်အပ်ပြီးတော့ထွက်သွားတာပဲဥဒိတ်ပြန်မလားဘယ်တော့ထွက်သွားလဲအဲ့တော့ငါလည်းမသိဘူးလေဟာဒါဆိုဒီကလေးကြောင်းမတည့်ဘူးတင်နေကွာငါ့တော့ဘာမှပြောမလို့ဟာဟာလေးဟောင်းဘာလာလောက်တာလဲအော်မဲအဲ့စကားငါမေးရမှာဟမ်ငါအဟောင်းကောက်တဲ့ကောင်ဘယ်နေရာမဆိုသွားပိုင်ခွင့်ရှိတယ်မင်းကသာကြောင်းမတက်ပဲဘောက်တပဲလာထိုင်းတယ်ကျွန်တော်ကြောင်းမတက်ချင်တော့လေးဟောင်းဟာဘာပြောလဲကွာဟဲ့ကျောင်းမတက်ချင်တော့ဟဲ့ချက်ကြီးဟဲ့ဘောက်တာလေးကောက်ချက်ကြီးဘယ်ကိုဘောက်တာရမ်းမလို့ဟဲ့ဟိကောင်ဒီတော့ခေယောပုံကလေးမှာပြောရရရှိနေတယ်သူကြောက်ရောမင်းနားတော့မေးစမ်းပါမလို့ချင်းဘူးကွာငါသားចောင်းတက်တာပဲငါလို့ချင်းနဲ့ဘာမှမသိချင်းဘူးငါသားចောင်းတက်တာပဲငါသိချင်းနဲ့ချက်ကြီးအလကားကောင်းကွာဒါမင်းငါမွေးရင်ငါသားအလကားကောင်းမဖြစ်စေရဘူး
ว่าไม่จ้องว่าเจ๊จี้ก้าเปล่าอะไรวะเจ๊จี้ว่าจ้องว่าเจ๊จี้ว่าจ้องว่าเจ๊จี้เพลงจะทำอะไรกูไม่รู้เปล่าน่ารู้แต่หมอว่านี่มาเหรอมีบ้าสุดละกูจะเข้าตาตุ้มยันน่ารู้จริงๆกูว่าเลยตาตุ้มจะเข้าแกน่ารู้ไปอะไรไม่รู้จริงมูเจ๊จี้เปล่าจะเข้าที่กูน่ารู้ว่าไหมไม่เข้าไม่ใจหนาเลยเจ๊ดีป่ะมามีไม่ใจหนาเองเอาไว้พี่ไปซะเจ้ากูลองลองจะอะไรอยู่ไหมไป ไปดูเลยจนเราแค่ไหนเนี่ยจนเราไม่น่าหูเจ้าว่ากองนี้เปลี่ยวเลยสักกองจนเราหน้าเลยไปกองนี้ไม่เอาสองอะไรแกกองนู้นอะไรแกจะจะมีตาสิ่งบิชอตับเลยโอ้เช็ดจีอ่ะเคลียร์สิ่งเราหน้าบ่มีอะไรบ้างนะมีสองกระสุนอะไรอยู่ในเราแกเปลี่ยวละจนเราเจ้ามาเปลี่ยวนี่จ้าเลยว่าดูดีไปเลยไปไหนได้เอาไปเลยเลยห้องเนี่ยไม่เอาปงเลยลูกเขาไม่กองหูเลยไปเลยเลยลูกเขาไม่กองหน้าเลย แม่เปียแม่แต่ปลิ้นนี่ปูจิตาเลยจนเอาปลิ้นนี่ลูกลาคอลูกจนเอาไอ้กองกี่สไลด์อะเจ้าเสียไอ้สี่ยาวโตจนเอาเนี่ยสูงใหญ่แค่ไหนไปไอ้กองนี่ยังไม่ลงจนเอาตีไปตู้ปงนี่ลูกขวาเลยใส่ซูเซียจ้าเอ้ตู้เปียยังจะมาไม่หูเด็ดจ้าเลยอะเลยจนเอาอารมณ์อยู่จ้าของพี่นี่อะ พี่เย็บเราใจเด็ดสัวตาตีบาร์พี่ยาพี่ว่ามาด่าไอ้พี่ดิ้งเสียชีวิตสัวตาตีบาร์พี่เราใจเด็ดอย่างกูตาบลูบลูพี่แค่ยังมาเลยแกไม่พี่ยาตาหัวปมีเนี่ยตู้ลีบพี่ชาแค่เนี้ยอะไรจะมุลุตาไอเนี่ยมันไม่เจนนะอะไรจะมุลุตาเจ้าไม่ได้เจนนะ เลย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 
ဘာပလင်းမှမရှိတော့ဘူးလို့ဒါဒီနေ့စာပြီးအရက်ဖြတ်လိုက်ဝါเจ้าป้องเลยะนี่จ้องไม่ทัวซิอูล่ะกว่าอ๋อเป้ยนี่กระกองนี่บ่ายเว้ยเป้ยซื้อบัวกันด้วยนี่ก็ว่าจะช้าออกมาอเมจีซุผู้รอกองเงินขึ้นสายตาบ่มีอเมจีซุအမေရောင်ပင်နားနေမှမသိရကိစ္စအမေကြီးစုဘလူသွားရေးပြရမှာလဲဟာမှာဖေးကြီးပဲရှိတာအဖေကြီးစုဆိုတော်တော်ရေးလို့ကောင်းပါဟာဟေးပြန်လာစောလိုက်လားသေမင်းကလားပြန်ရနေစောတော့ပြန်လာဘောရော့ဟိုအဲ့ဒါနှိပ်ပြန်လာလေဘယ်နေပါစေตาจ้องเป็ดตาเนี่ยเมียหนูสาจุ้ยดิจริงเนาะกูสาก็จะอี้อ่ะน้าไหลก้องๆไม่รู้ๆยาเฮ้ยเน่ลောက်ฉ่ายน่ะฉ่ายเลยป่ะพี่ยาตาผ่นท่าสิเผ็ดเลยซะเผ็ดเลยก็เป็ดมาดิวะเก็บอะล่ะนะตานะตาสาจิดาโอ้ดีอ่ะเอ้ยว่าสาเจ่มาหมดอูเฮียกูอ่ะสาเย่มาเปียสาเย่มาไม่ดีเพี้ยนนะพี่เสียมาอุเมยบ่กว่าเสียมาอุเมยรู้ไม่อ่ะอูเฮียกูอ่ะกูอ่ะกูซินซาพี่เย่มาคายก้องเซนนี่สุตาอกုံยีได้กูดีก้องเซนจะมาไม่ยีได้ดอกเพี้ยนหาก้องเซนหมดอเมจองเลยพี่อ่ะอเมเจซูเลยเอ๊ะดาเมียนตาเอ๋ยพี่อยู่ตาเมียสิเดมาอเมจิละใส่กูเลย
ไอ้ลูกကျွန်တော်ဤအမေသည်ဒေါ်ချက်ကြီးဖြစ်ပါသည်ဒေါ်ချက်ကြီးသည်မြန်မာအမျိုးသမီးဖြစ်ပါသောကြောင့်မြန်မာလူဝတ်ဆင်ပါသည်ကျွန်တော်ဤအမေသည်ခမင်ကိုတူတူဝတ်ပါသည်အိန္ဒိယမရသောကြောင့်မဟုတ်ပါအလုတ်လုတ်ရာတွင်ကွက်လက်ချက်ချအောင်ဝတ်စားခြင်းဖြစ်ပါသည်မေဒီတနခါကိုကြာကြာလနာလေးလာလာပါပါလင်းချက်ပါဒီဇွန်မန်းလေးများကိုဒီအမေဒီကောင်းပေါ်တွင်ပန်လက်ပါဒီအမေကောင်းပေါ်ကဇွန်မန်းလေးများဒီအလွန်မွေးပါဒီမဟုတ်ပါဟိုကဘာပေါ်မှာရှိကမြပန်းနေအားလုံးတဲ့ပို၍မွေးပါဒီလို့ရေးမပေးရတော်တော်ကနာသာအမေရဲ့အသားလေးသည်ညိုညင့်ညစ်ဖြစ်တော်လဲကြည်ရတွင်ညိုကြောလှလှလေးဖြစ်ပါသည်အမေဒီအသားညိုတော်လဲအသေးမညိုပါစိတ်ထားဖြူစင်ပါသည်လို့ရေးပဲချက်ကြီးသားလုံးမပြောဟုတ်ပါအဲ့တော့ဖေးကြီးကကုံချမ်းနေထုတ်ပေးမယ်သားလေးကကုံကြောကြီးဖြစ်အောင်လုပ်ဟုတ်ဘုံလေးตามมาอมีสุขสิบาดกว่าชื่อไหลดอกเพิ่มมีอ่ะကလုံးနေမကောင်းဖြစ်နေတယ်ဒီနေ့အာဇီမရောက်မှတော့ဖေးရနော်အိမ်မှာပဲနားလိုက်ပါနော်ဟုတ်ပြီနော်အဲ့ဒါလဲနေအားရှိပါအောင်စမ်းမြုပ်လေးတောက်လိုက်ဟမ်ဘာဘာစားချင်ရှည်သွားချင်ရည်တောက်ချင်ခိုင်နော်啊啊嘿嘿阿秀啊嘿三六里到了吧喏到了吧到了吧飞呀大多丢给你到了吧我都没没那里吧你嘛不丢丢丢给你到了吧喏到了喏ခဏလေးခဏလေးပြန်လာခဲ့မယ်နော်ခဏလေးပဲပြီခဏလေးပဲချက်ကြီးဆိုတဲ့ကောပြောရတာတော်တော်လက်ပေါက်ကတ်တာကွာငါပြောပါတယ်ကွာအရက်ကိုဖြည်းဖြည်းဖြတ်ပါဖြတ်ပါဆိုတော့ကွာဒီကောင်ကဒုံးဒီဖြတ်ချာနည်းနည်းတော့ခါရတာပေါ့ကွာချက်ကြီးပြောင်းလဲသွားတာတော့အမှန်ပဲကွာချက်ကြီးအရက်ပြတ်သွားတာကောင်းပါလားငါတို့ကမပြတ်နိုင်ဘူးတောက်မင်းမပြတ်နိုင်တာလေလုံကိုလုံလုံးပါလေကွာဟမ်မနဲ့မိုးလင်းတာနဲ့အရဝဲရစပြီလာဟုတ်တယ်လေဒီနေ့ငါတို့အားလုံးအားတယ်ဝိုင်းစမယ်လို့ဘသူကရင်စပြီလို့ပြောဘယ်ပါစက်ကပြောတာငါတို့တဏီလုံးတောက်တယ်ဆိုတော့တခါတည်းရမှာကွာအမြင်တိုင်းမဟုတ်ပါဘူးအေးတခုတော့ရှိတယ်ကွာဟမ်မင်းမတခုပဲရှိတော့ဘောကမရှိပါဘူးဘာလုံးကွာတော့စကားပြောမလို့ကွာတချို့ကအရက်ကိုဆလိတ်နဲ့အစာထိုးပြီးဖြတ်တယ်ငါတချို့ကြတော့လေဆလိတ်ကိုကိုယ်နဲ့အစာထိုးပြီးဖြတ်မတို့ချက်ကြီးကဘာနဲ့မှအစာထိုးပြီးမဖြတ်တော့တွေ့ခခံရမှာပေါ့ဒါပေါ့ခံရတယ်ပေါ့အေးချက်ကြီးဆိုတဲ့ကောင်ကအရက်ကိုတန်ရောစင်အစာထိုးပြီးဖြတ်တာကွာဟမ်ဘလို့ဒီကောင်ကသူ့သားဟိုတာတန်ရောစင်တွဲနေရတယ်ဘာမဆိုအကုန်ဖြတ်နိုင်တယ်ကွာပြဿနာကစီးပွားရေးအခုလိုချက်ကြီးနေမကောင်းနေတဲ့အချိန်မှာသူ့သားလေးကိုဈေးထွက်ရောင်းခိုင်းတော်သေးတာပေါ့ကွာအခုတော့ချက်ကြီးကိုနိုင်ကသူ့သားလေးကိုဈေးမယောင်းရဘူးလို့တားမြစ်ထားတော့အလုံးခက်ကုန်တာပေါ့အာဈေးရောက်လာပဲကွာတိတ်ထားမကြပါဘူးအဲ့ဒါပြောတာလေကွာ
ไอ้ชิ้นนี้ชิ้นนี้อ่ะเบี้ยวว่าสัวแล้วเล็บบอกกันเลยลูกงาเบี้ยวได้มะล่ะตุ๊ดตาเนี่ยปัดเตะลูกชิ้นปูตองเบี้ยวไม่กองดิหุบป่ะจานาอกုံก็นี่บ่ผิดอ่ะสิดีกว่าก็ได้ก็ได้เจ๊ๆๆมาเดี๋ยวจะมีกว่า เอาไปเนี่ยอ๋อเนี่ยนะพงนี่เนี่ยเดียวเนี่ยนะพงนี่เนี่ยอันนี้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 เดียวเนี
喂，大伯。所以弄你啦，你不要变了，巴黎。飞队，谁抓回来啦？我变没一个人家了嘛。等下先聊去嘛，啥抓紧呢？阿姆就我了，我变叫了你飞队，谁回来嘛？他还变哪个呀？公格里，你不要用零六五啊？你妈零六零飞呀？你妈的飞队谁回来的？没回来的谁啊？那药啊，我们药不不多的。家里不要不想你回来，不要不想你回来，表弟，没有不想个表弟，不要不想你回来的，表表弟，不要不想你回来的。今朝人家过外边来，回来我后悔。今朝不丢嘛，他们这样没落网。今朝买哪样表没？今朝皮啊，个啥子啊，免得碰你腰呢。就拿来咬你，俺扒开来呗。你别看了，你别看了，别看了。你这样人啊，在那路口踢开结果，咱们这我们弄嘛不赔。没见到多吧，没见到见到多吧，多吧没呀，多吧没多，多见到多。见到你老老的没没见过，见到别人，咱们别人见到多也别咱了，别一个你们讲，谁话这样的不怎么行，别一人来了，见到你两个都担心呀嘛啦。来哟，我们家都对不对话，没你老老哥们老话不。你一路路过没有？俺不会看，没看过。俺没得看，俺没必要买手机。俺没是个高拿的必要啦。俺路的路的，俺得的便宜些嘛，没有必要。俺都不买高的手机，俺都没有便宜点的啦。没呀，别伢们对面的 A C 多要弄多好啊！俺庙里咋了？要人干别搞的。飞飞飞飞到这路，咋了？飞又急的，飞没见嘛？咋白不散的？谁顾啊嘛的？飞你们讲，咋他们咋不都家嘛的？飞没下来，打了兵家登陆没下路过，飞你搞嘛？打兵家登陆下嘛的？哎，你咋的？飞也没到，飞你啊？打了兵家飞你呢？飞冤了是吧？哎呀，俺有七路，这样了不好了。好
ngau chen zhe miao ne ngu nga mei you biao wu ge ga bu lu lou ne kwa. Bei. Bei ge zu ta zhe miao ne ma wu bei ya. Ta yao le miao de wu. Qi ro gu a ta ta long ne yao ma ma po ga. Ma ta ta lu yao a ba bei ya. Ngau bei ya. Na ta da ri. Bei ro na wa.我这地方，你看这瓜，这个什么土根身上，我俺土根嘛，这身上面，那个味呀，看啊，你手机玩的什么？他被又表下去，被湖南表了，米巴说了，他都没有高那么没必要么说一百里。他都没来，没把钱拿来，没说是干了，身体也不一样。平时嘛，打我不一样，刚从没洗吧嘞。那我平时也没洗过，洗吧嘞，不一样。几大的？嗯，可以啊，平时来滴点的，他钱来收了的。平时几大没背过？啊？哪位？Kita punya aku, dekai luar jenis lunge soya no, mungkin ada di kamu bawa. Okay pasya, cina pasya ni biar kita mui tau nama. Apa yang leh tu dia menjua, kena mian uye. Nau dua biar dia dah dah solo, seni dia jam tengah bini no, tu lu biar dia tu kita mama solo solo siapa sih lola dah lah. Cina siapa tengah mian aku, cuci lidah mama.都没有给他留把了。哎不，那个没，给不把太平没看来，他妈地块地话真比嘛。都把他叫没啥他了吧？都给他我养全。转那种保留地嘛了。对啊，他刚刚来的呢，什么单嘛哈？哦。我们刚才的嘛嘞，那也拍不的，什么耶？那你怎么敢回来的？什么老哈子嘛老太婆的呀？老不要不要呢？你那配不着俺们新来。啊，那是没有没有，先买一个。啊，没多那看见那水呢，表水点来包括。对，没有没那么好玩呢，也没水呀。你，先买一个这个，就对毛那会得打了。哦，没有没有，
ရမင်းကိုကျွန်တော်လေးစားပါတယ်။ရမင်းကျွန်တော်ဂီတာလေးတင်ပေးခဲ့တာကျွန်တော်ဘယ်တော့မှမမေ့ပါဘူး။တကယ်အမှတ်တရပါ။မထမရံပြီကွာ။ဟိုဂီတာကိုတင်ပေးလို့ရတယ်တဲ့။ဂီတာကိုတင်ပေးလို့မရဘူးလို့တို့ဆရာပြောဘူးလေ။အော်ကိုတင်မင်းနိုင်တာတသေးလေးဖြစ်ပြီးတော့မင်းတင်လာတဲ့ကျင်းဆိုအကြီးဖြစ်နေတော့ဟားစရာဖြစ်နေမှာပေါ့ဟုတ်ကျွန်တော်ကြီးစရာပြောတာမဟုတ်ပါဘူးဗျာကျွန်တော်ခွန်းတော့ပါကျွန်တော်နေတာအလွန်ကြီးကျယ်တဲ့အေရာဝတီမြစ်ကြီးရဲ့ပြည်မှာပါဒါမဲ့ကျွန်တော်အတွေ့အကြုံတွေကဖိခတ်တဲ့ပုံညာကြီးလေးတော့ပဲရှိတယ်မင်းကလာလာပဲနော်ညာလည်းဟားလာလို့ပဲမြစ်စိတ်ကတရောက်နေပြီအားဟဲ့အောင်အဲ့ဒါလာလာပြောတာမဟုတ်ဘူးဘူးကဒီမှာဒါလာလာကိုပြောတာဒါလာလာဖျက်นี่ดีแล้วตอกี้กาวนี่ยมินหลุตะชินนี่มาเจ๊บาล่ะฮะยมินอ่ะตะชินเลยดิก็พี่เลยว่ะกว่าพี่รออเปาะร้านมาบดุมาไม่ซวยตะชินนี่ดิอ่าตนส่งหมดบ่ปะสันเปียเนี่ยสตุลีลามันนั่นเนาะตุยว้าพี่ตะชินเยเรหลุเนี่ยส่งเนหลุเนี่ยแหละตุยว้าพี่โดริยาแล้วตะชินนี่โหแย่ๆใส่ๆเล็กพี่หรอตีเตอมาตีเตอมาအာနင်းဆိုင်လာကြောက်ဟောကြောက်လည်းပါလားဘာစားလို့လာရှာလဲဟုတ်ကိုစားလို့လေဘာစားလဲဟိုဟိုဟာဟိဟိဟိဟင်မင်းအခုမှဘာကြောက်တော့လို့ငယ်မင်းမဂျမင်းနဲ့ရှိတဲ့ဆိုင်လာကြလို့ဆိုမင်းကိုဂျမင်းကလာဖို့ဖိတ်ထားလို့ဆိုဟမ်ဂျမင်းကဘယ်သူမှမစိုးဖိတ်ပါနဲ့ဖိတ်စားလည်းမလုံးအဲဒါမဲ့လာတဲ့ဧည့်တွေကိုတော့ဟိုလက်ဖိတ်ရမဟုတ်တင်တော့အမ်ခံနိုင်ပေါ့လေစောက်တင်နေမှာအဲ့ခါမှာပေါ့ဟုတ်ကဲ့မင်းပြောတော့ဂျမင်းကပြီးထားလို့ဆိုတော့ဘယ်ကြီးစုမြင့်ဆိုပြီးနော်ยังไม่ให้ไปบาเลยだめตุ๊ดเดียวแท้ไปฮะฮะกาวนะฮะกาวมาบีละดิบซะดิบซะมาบีละฮะตูเมียกิซะแล้ววนปานพี่เนเน่เฉ็ดบะซะอะคูรอชิบะลาวซุงเน่ตุ๊ดบีบอมาบีละมาบีละตูอ่ะบะซะเน่ตุ๊ดบีละพะน้องเน่ปอกดาหมอบอเอ้ลีตูซะก้าเนี่ยพะน้องเน่ปอกดาเน่ปูปี้เน่กว่าคันอะแก่เด้
ตาตังเงินจริงเราคิดได้แต่นั่งมาดูแต่ตาตังเงินจริงล่าลายลากว่าเอ้ยอายุเขาเลี้ยงจานนี่ได้ไหมเอ้ยตุ่นน่ะแม่ยังไม่เนี่ยยังไม่รู้มาอายุเขาเลี้ยงบอกกี่อ่ะเอ้ยล่าเลยก็ยังจานนี่ยังมีกว่ากูเลี้ยงว่าเราก็ยังไม่ใช่เนี่ยอุ้ยรู้ว่าสุราห้องหัวอียาวดีมีจีรู้ไหมไอ้ดีมีจีบอกมาเนี่ยจะเนี่ยยาบุสุรา เลยดิฉันสิมาพองตะคู่สิมาไอ้เล่ไม่สิผู้พองไม่สิผู้โซยเนาะบะดูมาไอ้มิจีเดมายัดดีโลไม่อ่ะบูเจ้าก็ไปเจ้าแทบบ่มีไอเดียก้าวเลยเนาะบ่ได้ไอเนี่ยดีมาไอเนาะไม่สิผู้มิเป๋สิได้คลิมาเอ๊ะอะตวยขอก้าวน่ะบ่เจ้าอ๋อกูเล่ไอตวยเนี่ยบวชเนี่ยลาတော့ไข่เนมาเลยเฮ้ยอ๋อตัวตะชิ้นยีเสียมาเลย ตัวเชียงยี่เสียมาเลยตัวเชียงโน้กับยาลุยเดียตาเขาหนาสายเลือดตาผัดเลยเฮ้ตัวเชียงยี่เสียมาล่ะเฮ้จีนันรู้ว่าเดี๋ยวเมื่อกว่ามาเดี๋ยวเฮพี่ตุลุเอ็งขังลุงพี่บุกว่าเดี๋ยวพี่รู้ว่าเข้เฮ้ท่าจ้าจ้าจ้าหน้าเอ็งขังเฮเดี๋ยวพี่ตัวอยู่นะแกตายเย็นรู้สั่งงานแล้วเพื่อตรงเนี่ยจ้าหน้าเอ็งขังเก๋ไม่รู้ไอ้มาเต็มยูมาไม่ใช่มั้งพี่ไม่ใช่งาบอกว่าไม่รู้ว่าอู้เลยจะไม่อยากดิลุนี่อ
ดีโลชั่นบ่ได้พุ่นนี้เนี่ยญิปัดเนี่ยญาติมาจีลินตันชินเนี่ยมิตรตาเตียรี่สิเด้สู่เราโนนาลียีไปซะมาตะกวาเจ็จี้กะบยาไม่ยีได้ลูกกะบยาเมียเจ็จี้ยีได้เลยเจ็จี้ยีได้กะบยาเนี่ยฮ้อดีเอียบรีมิตรเปียเปียเลรีตั้วเสียมจีลั่นจ้องไปว่ามั้ยอุเลยอะไรยีจินโนเลย ตาฉิดะจองบัวกว่าฮะตาฉิดะลูซอยเลยอุริยาฉิดมาเว้ยเฮ้ยมาหยุดอยู่เนี่ยเลยมาอ้านน่ะเสียอีอ่าแกบัวเมียเลยอ่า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 อ่
I'm sorry.
进来吧。你啊？狗的亲属那个高明的，儿子亲属也留，对着呢。在那东山北边没？姑妈，哎，姑妈等眼睛呢。姑妈呢？其他的呢？都留下来了。你家老奶奶没地也不？我干嘛？大叔，亲爷留的妈也总对着呢。我干嘛？妈是哪里的？妈尿的是个标准。现在真的不能不老是关于老婆，这不我们老婆啊。嗯，他们没说话哦，心里两趟路高闹的。但是不，你平常偷路一样的，偷来没算咯。现在真的不比路地娘了嘛不？真的哦，人家也比歪了。这嘛，给点有力量的在吧？给点说了。票别跟别谁说了他，奶奶代表下你了吧？他今夜说了，这妈也是帮你哭啊呗。嗯，过哪里了咯？俺女朋友说了，看啥哪里了的，不理他什么皮的。不理他干嘛？对嘛？不老女朋友不是老看嘞？不理他说了，说啥子也没不，这妈有几把？他们。不是那个，俺娘俩都不乐意了，赶紧回去吧。怎么现在掉表玩？不是那个，俺娘俩来你的电话嘞。不是呢，这屁屁我故意嘛，叫你给他接。嗯，我这屋里没人了嘛，我明天上班了，看他。咱们家来录的，到处跑北路。表人那边家的妈掉拽杆了，拍成那拍，演成那演。你莫拿当了，也不行。咱们 professional 的要素啊，太简单，你跟人家经纬就差的了。你跟人家生产队过来单位去玩，什么呀？单位啊？过门子呀，单位那不请你留着。怎么爷爷都想退休嘛？他没那么不累。俺生了娃那娃，怎么都请你们养来嘛 ？OK。没们养来，要么就别们养一起玩嘞。阿叔，明阿姨些年嘛会到回来吧？这妈妈家务都真不少吧？困不吧？你这个今天咱们得加一档啊！啊，咱们得加一档。
ฮะอุมาลานี่ลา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 เดี๋ยวน้องจ๋านี่ครับอ่ะอย่ามาเลยอ่ะพ่อมาม่าส่งเลยเดี๋ยวให้ตัดจุเลยเนาะครับพี่อ๋อเดี๋ยวนี้เนี่ยโกไดมัวเนี่ยที่มาส่งเลยเนาะอ๋อมาอ๋อมาเจ้ามาส่งเนี่ยเนาะไอ้เนาะมาลาลามาอันนี้ล่ะ ที่เราวันต่อไปใช่ไหมนี่เนี่ยมันจะเจอเนาะเอาไปเนี่ยจะนอนมานี่ตอนนี้ดูอารมณ์ตีวิวตัวเราดูที่จะนั่งคู่เวชีไอ้เนี่ยคู่มีเสียพี่ยาพี่มีบัวอยู่ยังเล็บอยู่ตัวสมเช่นไหมมีนายเงินจะสู้รถเดียวที่ดูชิดเด็ดดูปัญญาสุดเดียวพี่จะมาพี่จะมาเลยไหมจะนอนยังพี่จะมา ไอ้หลวงพี่ปู่ด้วยโอ้ไม่แม้กางวิจิตรพิษสมากงจามลงมุ้ยเจียหลวงเองนี่พาไปพิษสนั่นเองอาจจะนอนเอาเมียมาส่วนจะนอนบ้ามาสู้ส่งหน่วยยังไงไอ้สกาวไม่น่าจะเอาหลวงพี่ไปเอาอะไรบ้างจะนอนเอาสู้หลวงพี่มาส่วนจะนอนบ้ามาสู้พิษสนั่นเองไหมไม่เอ็ดเต้นนั่นหรอกจ้าหลวงถ้าพี่เอาอะไรบ้าง จะนอนละสู้รบพี่ไม่สู้ยังจะนอนบ้ามาสู้พี่สนั่นไหมใช่ที่สกาดาดีพี่ตอนไม่สู้ยังคุณเชียร์สาวบินบินบัวติดตัวบีลูกเอาไม่ได้จบจะนอนที่เกี่ยวสู้รบพี่มาละสรุปไหนยากอยู่ไหนมาจ้ะแล้วก็ยังมา พี่จะชิมพี่เอ็มอะไรอย่างเงี้ยชิมเลยยี่ยี่ยังไงวะวันอะไรกับพี่พี่จะได้ยินตีหัวหน้ามาไหมจะน้องพี่อะไรจะน้องนี่พี่จะดูอารมณ์ดีดีโอเคประมาณว่าจะมีพี่สาวมาเกี่ยวกับนี่พี่ยังไงเนี่ยดูยังมึงขอตามไหมนี่พี่ขอตามหรือพี่ตัวที่มาไหมฮะอะไรหรอมาพี่พูดเนี่ยดูเองจะน้องรู้มา ฉันสูบไปบุกซ่อมเช็ดไปเลยฉันไม่เอาจีร่าเด็กฉันยังไม่ซ่อมเช็ดไปเลยไม่กูไม่กูเนี่ยเปลี่ยนมีอะไรต้องเปลี่ยนมาไหมอ่าตัดที่จังเนี่ยดูเยอะเลยบ้างเข้าไปเลยฉันไม่อยากกูได้ย้ายบุกไปตัดที่เก่าเลยเพราะว่าเราเลยที่เสาเย่กูว่าเราจะไม่เนี่ยเชื่อในใจไม่เนี่ยเนี่ยมา ไอ้ตัวเวสกาเนี่ยไม่มาอุ้ยมาท้ากันเลยบ้างจ้ะคุณจะไปทำสงครามเนี่ยเชียงยังเลยตัวอีบลาวดีเซียนเนี่ยเดี๋ยวสุดละจะไม่ตีบ้างอะไรตัวเย่จะได้หนามไปเนี่ยพ่อบอกว่ากูรู้เอาเมียไม่เอาเมียสุดละป้ามันไม่ตีจ้าได้กองตะกองพัฒนาเนี่ยตีมองยังจะกงจ้าขันดีซีรีส์ชอบไปไหมเส้นเดียวไม่มาสุดละคุณยี่ตัว นอกจากกูลาจะชิมแล้วก็ยังชิมกับพี่อ่ะกันจะมาไม่ยุ่งจีเอ๋อตัวลูกเซียนเรนเน่เด็ดดูเรียบพูมาลีก้าจ้าอะไรใช่ไหมแต่มาเว้ยไอ้ลูกมันไม่รู้เนี่ยคนยิ่งต้องไม่ใช่ยาวตัวมาบ่
ဆိုတာတက်ဖို့တစ်ခုတည်းတုံးရတာမဟုတ်ဘူးတော့ဆင်းရင်လည်းသူ့စီရပဲဆင်းရမှာတော်တရဖူကကိုဘဝကိုမြင့်မောင်းလုံနိုင်တယ်လို့နိုင်ကြတော့အောင်လည်းလုံနိုင်တယ်လို့မထင်နေရလားထင်နေရမဟုတ်ဘူးအဲ့လိုကိုရှုံချင်းနေတယ်သူ့ဆန်ကထွက်လာတဲ့စကလုံးကဟာထားမဲ့သူ့မျက်လုံးကိုကြိုက်တယ်သူ့ဆန်ရဲ့မျက်လုံးကတထွာလောက်ပေါ့လေနေခဲ့တဲ့တကဘာလောက်ဝေးနေတယ်မသိအစွန်းရောက်နေပြီကိုကအစားစားအရာရာနောက်ကျနေတာအများကြီးကြော်တက်နိုင်မှာရှိလို့ရောက်ပါကိုအောင်မြင်မောင်မင်းဝမ်းမသာနိုင်ဘူးလားမင်းကငားလေးပဲကြော်မင်းငစားနဲ့ငများချိတ်ကိုခွဲတတ်ပြီလားအမှုပညာနဲ့ကြော်ကြားမှုကိုကွဲပြားပြီလားကြော်ကြားမှုဆိုတာနေရောင်နဲ့တူတယ်နေရောင်ကြောင့်ပန်းလေးပွင့်ရတယ်လို့အဲ့နေရောင်ကမှပန်းလေးတွေနွမ်းမင်းကိုအမြင်နဲ့မနွမ်းတဲ့ပန်းလေးဖြစ်စေချင်တာကြော်ပြားရည်ကိုလိုချင်မှာတော့ပြားတုတ်ခံမှာမကြောက်တော့ပါဘူးရှင်ခင်ကြောကြားမှုကအမှုပညာလားအမှုပညာကြောကြားမှုလားဆိုတာကိုယ်ရင်ထဲမှာမကွဲပြားအောင်ဂျိုင်းမက်ကိုကြိုးစားမယ်အစွမ်းကိုကြိုးစားမယ်အဲ့ဒါကိုပြောတဲ့အတွက်ဟုတ်ဖေးကြီးကိုကျေးဇူးဆက်နိုင်ဖေးကြီးကိုကောင်းကောင်းထားနိုင်ကောင်းကောင်းထားနိုင်မှုတွေခုလောလောဆယ်မှာဖျောက်ထက်ဖြစ်ထားခဲ့တာပေါ့ဟုတ်ကဲ့ကျွန်မအဲ့တော့ဘယ်လိုသိလဲဖိန်ပေါ်နဲ့တူလိုက်ခွင့်မရှိဘူးဆိုတော့ဘယ်လိုမှမပြောရဘူးကိုကတချင်းရဲတဲ့သူကကြော်လားချင်းတစ်ပုတ်ကိုရင်းဘယ်တန်နဲ့စပြီဘယ်တန်နဲ့ဆုံးမယ်ဆိုတာကိုခံမှန်းလို့ရပါတယ်အဲ့ကုမရွေးစရာလမ်းမရှိတော့ဘူးခင်ဗျ။တဲဆောက်ချင်တဲ့လူကဝလုံးဝယ်ရှာ။ခံမဲ့နန်းတော်ဆောက်ချင်တော့ယမနီတစ်ကိုရှာမှရမယ်။အဲ့ယမနီတစ်ဆိုတာလေတုံးနဲ့ကြီးရမှာမရှိဘူး။အောင်မြင်မှုဆိုတဲ့တော်ကြီးကနဲ့မယ်ဆိုတာလည်းသိတယ်။ကို့တန်ရာပြီးမယ်ဆိုတာလည်းသိတယ်။ဒါပေမဲ့ကိုတဲထဲမှာတသက်လုံးမနေချင်ဘူး။အဲ့တော့တို့လက်ခံပါတယ်။ရွှေလိုချင်တော့ရွှေထွက်တဲ့နေရာကိုသွားအောင်ပါ။ရမေးကိုယ်တိုင်လည်းအဲ့ဒါကိုစူးစမ်းနေပါလေ။ဒါမဲ့အောင်မြင်ကြောကြားမှုနဲ့သိခါအောင်မြင်ကြောကြားမှုနဲ့မြစ်တံဘာကိုရွေးမလဲဆိုရင်တော့မှန်မှန်ကန်ကန်ဆုံးဖြတ်တတ်ဖို့လုပ်မယ်နော်။အခုချိန်မှာတော့ရမေးကြောက်ပေးနေတာဒီမေးခွန်းနေပဲရှိရဲ့။အဲ့မေးခွန်းတွေတော့ကြောရှင်ဘက်တန်းချောင်းယူသွားပေးပါနော်ချမင်းကိုရင်နမလေးချမင်းကိုပေးစရာမေးခွန်းတွေရှိတယ်ဒါပေမဲ့ခုဘာကောင်းမှမဖြစ်ဘူးမပေးချင်ဘူးကငါ့ကိုလာပြောကြတာကွာနေရင်ထိုင်နေငါကသူတို့ကိုယ်စားလည်းဖြစ်နေဘယ်လိုကိုယ်စားဖြစ်လဲသူတို့တာဝန်ယူมาရတော့အများကြီးပဲသူဘက်ကတာဝန်ယူရမှာကတခုလေအဲ့ဒါဘာလဲဆိုတော့ကြော့ကြော့ကိုရန်ကုန်ကိုတယောက်တည်းထွက်ပေးရမယ်ဟာမင်းကလည်းကွာအဖေတခုသားတခုဒီအဖေကြီးမလဲရဘူးဆိုတော့မင်းဟာကသဘာဝမကြသေးဘူးကွာသူတို့ပြောတဲ့သဘောကတော့ကွာကြော့ကြော့ရဲ့ဘဝဟောင်းကိုပြည်ပုံကချထားခြင်းတဲ့သဘောဟွန်းအရာကပို့ပြီးတော့သဘာဝမကြသေးဘူးသူတို့ပြောတဲ့စကားလုံးအတိုင်းအတိအကျငါပြောရမယ်ဆိုရင်ကြော့ကြော့ဘယ်ဟာလာတယ်ဆိုတာကိုမသိစေချင်ဘူးဟင်အဲ့ဒါမှပြိဿကစိတ်ဝင်စားမှာတဲ့အဲ့တော့ကြော့ကြော့ရဲ့မိဘကြီးဇာတိတွေသူတို့ကမြုပ်ထားခြင်းလားအဲသူတို့ပြောတဲ့စကားကြီးတဲ့မှာငါအကြိုက်ဆုံးစကားတစ်လုံးလို့ရှိတယ်မိဘနဲ့တတလုံးခွဲနေရမှာမဟုတ်ဘူးတဲ့
ောင်မြင်မှုခိုင်တဲ့အချိန်ပဲအဲ့ဒါပြောသေးတယ်ကြောက်ကြောက်ကိုရန်ကုန်တဲ့အဖော်ဖြစ်ကြောက်လက်ခွဲရှိတယ်အဲ့ဒါငါ့ကိုခွဲခေါ်တယ်အေးမနာလည်းပေါ့ဂိတ်ဟမ်မင်းနဲ့ငါနဲ့ပြောပြောနေတဲ့အတောင်ပံကိစ္စအမြင့်ဆုံးရောက်အောင်အတောင်ပံတက်ပေးရမယ်ဆိုတဲ့ကိစ္စအခုငါ့အတောင်ပံတက်ခိုင်းနေပြီငါနားလေပြီကွာအမြင့်ဆုံးဆိုတာငါနဲ့အဝေးဆုံးမှရှိတယ်ဘယ်လိုပဲဖြစ်ဖြစ်တော့ငါအတောင်ပံတက်ပေးလိုက်မှာပြန်စားကွာအမြင့်ဆုံးငါသားဘယ်လောက်အထိပြန်ငါစီတော့ငါမှသိကြတယ်ကွာအဲဘာဖြစ်လို့သိလဲငါသားကိုငါလောက်ဘယ်သူမှမချစ်နိုင်လို့ပဲကွာချက်ကြီးအဲမင်းခွဲနိုင်လို့လားไหนอ่ะมาบ่กว่าเฮ้ยน่ะไม่ตั้วได้หรอกล่ะบ้าแล้วเดี๋ยวตั้วหรอกตั้วเฮ้ยอยู่แล้วมาอ่านี่มาสิว่านี่มาสิว่าโหมาน่ะเสียจริงๆเนาะตั้วๆๆๆๆๆเดี๋ยวมาตั้วพี่อ่ะตั้วบ่รู้อึนตั้วสิจริงๆนะเม้นด้วยပြောด่าหาตาด้วยสุดาซออีอ่ะตั้วผู้กูไม่ซึ้งซ่าหูตาบ้าไม่รู้พี่เนี่ยเนี่ยปี้เนี่ยอ่ะดีกองแค่ตอนนี้ดีกว่าตาด้วยสุเนี่ยพี่ด้วยแหละป่ะตาออมเนี่ยสุพี่เลยอะไรคันซ่าอ่ะมั้ยลิพี่อยากจ้าเนาะกรีดิไปพี่ไม่อยากจ้าหมดล่ะบ่แล้วเนาะตัวตั้วกะตั้วเนาะตั้วลาตั้วตั้วไล่บ่ตายอ่ะลาบ่ฮ้าๆลากันมาตายอ่ะลาซะมาวะตาลีอ่ะThank you.
อ่าสุรณีพี่บีกว่าไก่กว่าจีรังวังกว่าสวะโกจ่าเนี่ยเว้ยไก่กว่ามาตาสุรณีพี่บีกว่าจีรังวังไก่กว่ามาไม่ว่าเนาะไม่เอาเลยตาอูจีนติมาเลยเปียเอ้จะจีเปียตอตะหูอ่ะมาไล่กูหึตูบ่าอ๋อตูบ่ามาไล่ดู ตัวเล่นนี่ก็มาเลยพี่ได้จ้ามาอีกไม่ใส่ป่ะอ้าวคุณนี่เจ้าว่าอลุ่มย้าတော့ဗျာตัวมาอ้าแต่เฉยสุดาไม่ใช่ป่ะนานๆดาโหลุ่มนี่ลุ่มเนี่ยตัวมาโหมาตัวมาตัวมาเอ้ยป่ะโชชิจีดาวอูนี่ก็ใช่ๆเอ้ยถ้าตัวตระพูอ่ะไปได้ตะสั่นต้องเลยเจ๊ซินเจ้าเนี่ยปฐมาอู้ซงตื้นเนี่ยตะชิ้นกูเนี่ยเท่มาแต่เดี๋ยวคุณเฉยอ่ะตึกอีจีซงเฉยยอมไปดิ อภิเษกอ่ะตึกอีจีซงเฉยยอมไปดิอแปงอสังผิดสุดแล้วเจซินโจอภิเษกเนี่ยอสุรรอตะหยอกนี่แหละสินบ่ตินท้าบาดเลยเอ้อล่ะบ่ล่ะบ่เอ้อล่ะกูเฉ็ดจี้อ่ะตู้อภิเษกไม่เข้าจ้องปริตัตติบ่รู้เว้ยเด้อหึเอ้อล่ะกูเฉ็ดจี้อนี่เนี่ยอตั่นหน่ายซุลูกกูทิ้งๆไปบาดเด้อแกปี้เสียชื่ออะไรเบบี้ ย้อนเสียเลยกงจุกเปลี่ยนมาเนาะอ๋อโอเคครับมาบาลูกมาเปียวมาบัวมาบาลูกมาเปียวซะมาบาลูกมาเปียวซะมาวะ ตาเนี่ยงานเนี่ยคว้นนี่กูที่ปะสันไปไหนเฮ้ยลูกเค้าจะไปไหนเปลี่ยนกูอ่ะต้องตาเปลี่ยนมั้ยหาเหรอชัจจี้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 
lấy anh em vào cái áo chào mấy lâu nề ta hay quá ạ. Cảm ơn khán này muốn quá. Cái gì? Nga em lưu gì? Nga ta đi áo của biểu chàng hả lấy? Thì hậu là bố quá. Nga khán này áo khán mấy quá. 是不是啊？我身体倒也吧。是我最近为了不行，你也self-conference也要的嘛。各个各用的不行，大家阿龙身体倒了。喏，你还是有病啊？ 啊，是，他也太烦你了。哥，你有这，这些牛谁敢没叫我骗？我妈几时嘛，我爸不是也了嘞？没得，不是。哥，那你也看伢这啥了？哪里呀？OK。啊，什么意思呀？喂，他这些牛啊？ 拉面的钱呢？
ยังก็ยอมเลยเฮาเด้งาเลยเนเน่ด้วยบ่เลยงาเลยเนเน่ยันด้วยจริงเลยอ่ะขนาดงารู้ว่ามันไล่ไถมาล่ะสกาเปล่าอ่ะอือท้ายน้องอ่ะเนเน่ก็เลยสกาอีซิเปล่านี่งาเนี่ยละแค่บาล่ะขึ้นไหนมาเนเน่เอ้ยอ่ะอะสกาล่ะยังไม่ยอมดีมาด้วยอ่ะเลยกูต้องว่ามันอ่ะ ยังไม่ยอมเลยสกาวะสุรเจริญเจ้าโอ้ที่มาตุยกุญยาเลยสุรเนี่ยเรื่องคุยมาหมดแล้วเข้าใจว่าน้องว่าเปลี่ยนหมดเลยคุณลองมาดูมันดีกว่าไม่เล็ดเท่าแต่ผมมาลงจีจูมายยังไม่เจอคนเดียวพลังงานเยอะเลยทำไมจะข้ามมาตุยกุญยาเกะน่าสนใจสายยิ้มท่าไปเกะอ่ะพ่อ พ่ออะไรกูดูว่ามันดีตีกันไม่ใช่หรือเปล่าเจ้าเลยป่ะเจ้าอะภาษาไหนงั้นยาจีกูมาคุยได้แต่งานลีเวลฉันไม่เปลี่ยนกันหรอกแม่ไม่ได้ ฉันไม่มาว่ะที่แกเราเจ้าง้าเสียมาไม่เอาไป ชื่อนาลีไหมฉันไม่เอาเลยจริงได้ไหมเนาะกูเลยปิดดิ้งนี่ลงไหมทำห้องกลางเลยปิดเลยเปลี่ยนเลยไหมฉันไม่อยากกูว่ากูไปไหนเลยเจสันโจสุดเลยกูว่าจะโจสุดเหลือไปเนี่ยล่ะเปลี่ยวปะฉันไม่เปลี่ยวอะไร พี่เปล่าเลยพี่ตาเลยพี่ขนาดนั้นก็เลยกูกูพี่กินเนี่ยตูรีดกันเปล่าแต่ไม่ตีใจด้วยกูอ่ะกูยีเว้ยมั่วที่แค่ที่แค่งานอะไรเพราะว่าทำมาโทรเรื่อยๆก็มาสิ่งเดียวจูซานี่เลยวะ เจ้าที่ข้าวเขาลูกค้าอะไรสักติดอ่ะ
你是一直在表现不错。嗯，好吧，咱们出去吧。哎，这没钱弄那个呢，叫别别看来着。这没俺老伯伯在这年做啥的，俺路边来差点把路标了。他们这没过来，别忙批门，所以变来的。顾皮皮这，啥啥也当牛头玩去。叫不来的不善的呀！哎，某镇的开南江的了，你打他们八万瓜！哎呀呀，不善的，咱们不撇清咱妈的脚呀！俺们叫家母的空对卡，俺们叫家母的吃吃你的，俺好苦钱的叫慢慢刚刚没月钱的得有了，这阵叫出来苏罗呀！哎呀，我的米干的皮呀，我吃几也开两家，我们没得忙过。打皮我打对嘛，打他来屋不里来没洗吧哦。没皮我没，奶奶里有片来几顿来着。Okay, you don't want to get your money. Put a mama, tomorrow I'll set her in the concert. So, my lamb shoe, many jump now. I think about it. Too busy and manly with the domo. I may too busy and yell to shout him on home. Too be up, be a little more. Come back, lamp, how I don't age a good in Shilay. I don't do be one near them a full time.Anyhow, I'll tell you. Oh, as you general, my salon被接下来了呀！哈哈哈哈哈！
ခြင်းကြီးယူလို့နေရပြန်ပြန်ဘုန်းကြီးဂျာဒီမချိုးဦးစားလေဘုရားနေဧည့်သည်တွေလာတော့မယ်ဘယ်ရဧည့်သည်လဲပြန်မင်းကလာကုန်မယ်ဧည့်သည်တောက်လာခေါမှာဟေးဟာဖေးရလေအတိတ်ပဲမရှိရဒါဖိင်းနဲ့တူနေဖို့ပြီးပြန်လာတာလူလာကုန်မလိုက်တော့ဘူးนี่ไม่เปลี่ยนโลไม่เปลี่ยนป่ะบ้าไปโลไม่เปลี่ยนมาเลยพี่อ่ะปุ้งนี่อ่ะบ้ามาไม่ถูกเองหรอกอ่ะปุ้งนี่เฉ็ดจี้ป่ายนี่ว่ะอะคือเมี้ยเนเนยะหมดอูนามเจ้าสู้รอผิดตัวไปสู้คิดสกาเนี่ยบอกให้ดาอนุปัญญาตมะอนุปัญญาตมะสู้ยินดามีบ่าไม่ป่ายหรอกปี้ตักก็ป่ายน้อไปป่ะอะแล้วสู้แล้วตาอนุปัญญานี่ไม่หลุดออกพี่อ่ะအဖေနဲ့ပဲတူတူနေချင်တာကျွန်တော်သားပါနေအောင်ဘာလို့သားလို့သားရပါလေဖေကြီးကနော်မမရတော့ဘူးကချက်ကြီးပခုံးကရင်မထမ်းနိုင်တော့ဘူးပွဲတကလှည့်ပြီးတော့အယုတ်မရောက်နိုင်တော့ဘူးချက်ကြီးအသက်ကြီးပြီကဒီမှာဘယ်တော့မှအဆင်ပြေတယ်နေရလားဟိုမှာကြာဟိုအင်းရှိမှာအုပ်ဖို့နော်မတူလားငါထောက်ပေးပါရတဲ့ဒါတော့ဆမကြနဲ့စင်ရည်နဲ့ခုံးချင်တော့ဘူးအဲဆိုလေဖေကြီးဘာမှမလုပ်နဲ့ဖေကြီးကတားလုတ်ကြည့်မှာပေါ့ตาลียีท้ามาเลยไม่จอกผู้อายุย้อมมาเลยไม่เสร็จป่าวพี่ยาตาเพิงเนี่ยมันตุ๊ดๆไม่ยินตั๊วกว่าปงเลยมีเนเนลีนําไม่ยาเนี่ยพี่สึกาน้ําไม่ท่องหรอกมีพี่โอปัจจุณาเจอหลุดอ่ะพี่โอฉิดอย่าไม่จับผู้กว่าพี่โอฉิดเลยส่วนพี่โอบอกแต่สึกาน้ําท่องอ่ะเลยมีน้ําท่องน้ําท่องลาลีเก๋นี่ตาตาตะเกียบเปลี่ยนไล่ว่าเรามาล่ะสกาเนี่ยจုံกုံไปกว่าตาตาวไม่จริงอเฟโลกระดิ่เพชรอ่ะจ้ะมั้ยอยากจ้ะไม่ปีตาจ้ะมั้ยนะแต่ตัวอันนั้นตัวอะไรกว่าหูมาอันนั้นจะลุลุละแล้วพี่ก็น้าเรามาไม่พี่อ่ะดังกระตาခုချက်ချင်းတော့ပြန်မလိုက်ပြရတယ်နော်ဖေကြီးအတဖေကြီးနဲ့ကနာလေးနေပြရပုံလေးပုံလေးစကားကြလုံကုန်ပြီကတိမတီလို့ဖြစ်မယ်ကွာယောက်ျားမျိုးသွားပါလိမ့်ပါလေကွာသွားဖေကနာလေးပါအာကနာလေးပါဖေကြီးက300လောက်လေးပါဖေကြီးကဒါဒီတော့တော့ဖေကြီးနဲ့ကနာနေပြရတယ်အဲ့ဒီ300ပြီးတပြန်မမယ်ဖေကြီးကကွာအီယာဝီမြေကမ်းပေးရပုံကလေးခုမန်းလေးမြို့မြေပေါ်စီးကနေကြည့်
骗人耶！只会说咩路，我讲你好路，跑路干嘛又没地路面，我骗的少耶。开车机咯，你要一挂，哈哈哈哈！谁抢的？赔一点点的门票，他就咱的。哎，没就咱了，一撇吧，哈哈哈哈！ปฐมาจินซามวยเยอะออกมาใช่ล่ะดุติยาจินซามวยพี่ไปจุติเสร็จแล้วสาธุท่านมาบาเรเสร็จแล้วเนี่ยมันผ่านขึ้นได้มาอารมณ์อ่ะเนี่ยจบเองสิแล้วเนี่ยญาติเผื่อไปคิดเสร็จทุกตัวมั้ยไอ้เนี่ยเปลี่ยนมาแล้วสิคิดได้นอกกันยุสินสกาดกายังอะไรพี่เห็นเนาะเจเจนจ้อสุราลุละขึ้นอติวาสิไอ้ลูกเจ้าขึ้นไปรู้จักนะลูกอ่ะฮ่าๆๆเฮ้ยดาวิเมะคู่ลาเมะซีซินเนี่ยชี้จีตึกกูยี้จีย่ออาสาเลยจีแล้วว่าเต็งซ้อมกันนายอูเนาะเออดีดอเตมามีนกูตัวเนี่ยกูเบ้มาตั้วลาโลไม่อยากมีนตุ้ยจินเนี่ยหลูไดเนี่ยแหละตุ้ยก็ไม่ไปไหนไอ้สิแกนจะเดี๋ยวเราไม่ตีตาไล่นานเนาะมันไล่หนาวเปียมันไล่หนาวเปียมันไล่หนาวเปียบาสิงก็มาไล่อ่ะเฉจี้เอ้ยเฮ้ยเฉจี้เมนตาနိုင်ငံညသွားတော့มาเด้อหมอเมนตาနိုင်ငံညบ่าซ้อมอยู่บ่รู้ตะเชื้อสู่ตั้วมาดีกว่าเออเปลี่ยนจ่ายให้บ่าเด้ยกเย็นตองย้ายอู้มาเด้ห่มดิเอ้ห่มกะล่ะบัวโอ้มีอ่ะตาจีซังดิกองตาโหลุบิออกมีนี่ดาวอืมเอ้งาตาดิနိုင်ငံညบ่าซ้อมตะพ่อหลุงาตาดิตุ้ยจินกว่าหึเอ๊ะตุ้ยหลุยาหลอกบ่ล่ะ
Hei kau, yau ni kuah. Tui lu yalah wih mula. Tui lu yang ngah tui jin ni, ngah tui aja ngah dah lontek kuah. Ehu, tuju biar tadi sekarang tu kono si dek kuah. Aku awamian mu kai mana ati babe dek. Aku suruh di geliga. Awamian bi kai mana bi be. Ngah tu lu tuah tui lu yalah dek tena be. Ha, ada sorry dek biar bawa kuah mian ngah tui lu mian di om lu tingkan ni. Saya kau tanya ni dah. ไอ้ทอมมาบอกว่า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 ไอ้ทอมม
ကိုယ်ကိုယ်ရုံချင်းမျိုးအပြည့်အဝရှိနေတယ်တကယ်ကျေစနစ်ဖြစ်နေရမယ်စာနေစင်းသမားရဲ့ခါလေးကျရင်ဖြစ်ရခဲ့တယ်ရှောက်ရောက်ဘူးကျွန်တော်မဖြစ်ရဘူးအဲ့တော့ကျေစနစ်ဘာမှပူဆံမလို့ဘူးနှစ်ပြင်ကလည်းပတ်သက်တဲ့လေးခုနေဆိုဘာမှဖြစ်ပြီးမယ်ဘဝနဲ့ပတ်သက်တဲ့လေးခုနေဆိုရင်ဘောပေါ်ဖြစ်ပြီးလိမ့်မယ်မင်းကလည်းဘာမှမဆံဘူးလူတွေကိုကြွကြွရွရွလေးရှောက်လာပြီးတော့လှလ
ပရိသတ်စိတ်ဝင်စားနေစေရမယ်။အဲ့လူမရည်ရွယ်ထားတာ။ဟုတ်ကျေးဇူးပါလားလားလား။ဟုတ်ပါလားလားလား။ဟုတ်ပါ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 လား။ကြာပါလိမ့်မယ်လားခဏခဏလေးခဏလေးခဏလေးလိုင်းစစ်ချခမောင်းစစ်ချမလုပ်ပြီမင်းဟာတေးချရဲ့လားဩတေးချပါတယ်ကွာငါကိုယ်တိုင်ဂျန်နေမှာဖတ်ထားတာမင်းသားကျေစင်ကျော်မိတ်ဆက်ပွဲတဲ့ဒီနေရာကိုလားကိုလာမှာလာမှာသိကြတော့တော်ပါတယ်ဟုတ်ကဲ့ဟုတ်ကဲ့လာလိမ့်မယ်ခဏလေးလာလိမ့်မယ်ခဏလေးပါခဏလေးကတိကကြောင်လေးကွာခရီးထားလို့ပဲအထက်ဝင်လို့ရပဲအပြင်လူလုံးဝဝင်လို့မရဘူးပြန်ကြပါဗျာပြန်ကြပါနော်တောင်းမှပါတယ်အပြင်လူလုံးဝဝင်လို့မရလို့ပြန်ပါဗျာနော်အာအာဒီကတည်းကတကယ်လို့ပါလေဘုံကြီးကြောင်းมาတဲတာဒီခန်းมาတဲလဲရပါတယ်ဒါကနေမြူလဲနဲ့နေတော့တွားရလာအစင်တည်တာပေါ့ဘယ်လိုကြီးမနေလဲဆိုတော့တမီးရောက်ပဲပေါ့နော်တမီးရရအောင်အားနာကြမှာတော့တမီးဟိုဘက်မှာအလေးတော်ခါရှိအဲ့မှာတွားနေလို့ရတယ်သူတို့ဒီမှာလွတ်လပ်နေလို့ရပါတယ်နေမင်းကငါ့စီပုံဆက်မလို့ဆက်လည်းမဆက်ဘူးဩအေးဟုတ်တယ်ဟုတ်တယ်ငါဟိုကောက်နောက်လိုက်ပါလို့ပါအဲ့ဒါကြောင့်ပုံဆက်ပြီ
เนี่ยบ่าเราดันเนี่ยโอ้จังหวะโป่งกลิ้งเนี่ยด้วยจริงรู้ป่ะนั่นน่ะดุขอ่ะอ๋อกูจะมาดูจริงรู้จริงน่ะสิไอ้เจ้าจ้าบ่าหลุจังหวะมาท่าเลยบ่าหลุดูกูได้ยาละเลยอ๋อโหยังหยอดุมวยลาดาบ่าเปียบ่ามาดูกูเนี่ยบ่ามาดูโหโป่งกลิ้งเนี่ยขนาดเราด้วยจริงรู้ป่ะตวยบ่ผิดมามุบ่ะตูมาเอา มาอ้าเลยย่ะบาดิตูอ้าได้ไอ้ตัวจังหวะนี้มาถ่ายซ่องไปบ่แม่เนาะย่ะเลยจ้ะกูนี่กูตู้โกดีมาไม่ใช่ล่ะไม่ใช่อ๋อถ้าเราสู้ปงเลียเปียมาณีดาเลยเปียไอ้ล่ะคณะตีบ่ไม่รู้เปียคณะเนี่ยแหละบ้ามาไม่ใส่อ้าคณะรู้ด่าก็รู้เตย่าหล่นมาพี่แท้เนาะจ้องบ่โหอวยยะลาดาเปียปงเลียเนี่ยคณะไปดูเลยบ่ผิดกว่ามานี่บ่จ้องเนี่ยตุ้ยไปปงเลียหนูบ้ามาบ่ เสร็จตัวมาลุบบ่าวรู้จนเราจะตบตุกท่าจ๋าเนาะกูเลยไม่ยอมทําไม่บ่าวจ้ะจุ่มไม่บ่าวคํานี้เราเปล่าตัวไปจุ่มตุกก็เลยเบยมาเสร็จตัวลุบนี่หลุโตกูตู่กูตาเบยหน้านี่มาต้องไม่ติอะกูอ่ะก็ยังรู้ไม่ยอมไม่ยอมเนาะจนเราสกาไม่ให้ไม่เปล่าจริงเจ้าจ้าสุดละกริติอ่ะกูเลยเจ้าจ้ามายาเลย งาตีบีกว่ามีโนซีโร่นอกเบตอมมาลาบูมาลาบูงาอะคูวินลาล่ะมีโนมาลูไซกะเลียชื่อมะลาโลงาวินลาไม่ตามีโนเปียวซะเนี่ยนากาลิกาเลยมีโนจ้างมาบ่ฮู้ปงกะลีที่ไกลมาซูโลปงกะลีโกฉิโลกว่าเอ้มีโนโลอกองซาดิชื่อเนี่ยดีโลต่ายอยู่มาดิงาฉะรอฮอกโลเนมโหนีนีบาดาดีโลจิมีโลเชโกงาเนี่ยลงมาท้องบ้องขึ้นมากว่าเปตอมมาลาบู ผิดตาเลยตีเสร็จตาเลยเอเลบาเลยไม่ตอบดอกล่ะไทยน่ะถ่าอีตอบดาซะจนเราสิ่งเนี่ยจนเราดุขไม่ရှိหรอกล่ะเจ๊ๆนี่มาပြောจินน่ะแต่ญาณนี่ใช่มั้ยมาบาเลยပြောจ๋าญาณนี่มาเองပြောอ่ะมั้ยไม่เองเนาะมาပြောจินน่ะจนเราตีบาเลยซาเนซิ้นป่วยมางาค้านกันหลุไม่หลุไปเนี่ยบาพี่หลุไม่อ่ะมันช่อหลุดาเลยหลุไม่รู้มั้ย ဟုတ်တယ်ကျွန်တော်တမင်လောက်တာကျွန်တော်ဝတ်ချင်အောင်ကျွန်တော်ဝတ်သွားတာကျွန်တော်ကလူပြလူဆိုတာသူ့စိတ်နဲ့သူနေခြင်းနဲ့အချိန်မျိုးလည်းရှိသေးတယ်ကျွန်တော်အတွက်စီစဉ်နေပွဲမှာကျွန်တော်ဘာမှမလုပ်ဘဲနဲ့အယုတ်ပြုတ်လိုပဲထိုင်နေခဲ့ရမှာလားကျွန်တော်အမှန်တိုင်းပြောမယ်ဗျာကျွန်တော်မလုပ်ချင်တာတွေပဲလုပ်နေရတယ်ပေါ့ကျွန်တော်မပျော်တော့ဘူးကျေးဇူးငါခိုင်းတဲ့အတိုင်းလုပ်လာလို့နင်း
ဲ့မင်းမှားပါပြီ။မင်းကအနိုင်ကျင့်နေမှာမဟုတ်ဘူး။ဒီလောက်မင်းကိုယ်တိုင်လူကြီးချက်ရတာလေ။ဘာမဆိုစွန့်လွန်ရဲပါတယ်ဆိုတဲ့စကားသုံးခါတီတီမင်းပါဇက်ကနေခရီးပေးခဲ့တယ်။ဟုတ်တယ်။ဒါပေမဲ့ကျွန်တော်စွန့်လွန်မဲ့အထင်မှာဖေးကြီးမပါဘူးဗျာ။တအားအောင်မြင်မြင်လို့နေတဲ့လူတယောက်ရဲ့ပျောက်ွယ်ကိုနေခင်ဗျားတို့ပေးရှင်ကြီးနှိမ့်ဆက်အောင်ပါလေ။ကျွန်တော်ကခင်ဗျားတို့ခင်ဗျားတို့ဂျေကူကိုပေးချင်ကြီးပြန်ဆက်ရမှာလေပျော့။စေရနာဆိုတာကောင်းကင်ရဲ့တနေရာမှာရှိကုန်ရှိရကွာဒါပေမဲ့နှိမ့်ကြတဲ့မျက်လုံးတွေနဲ့တော့မမြင်ရဘူးမင်းကအကန်းပဲဟုတ်တယ်ကျုပ်ကအကန်းကျုပ်ကအကန်းဒါပေမဲ့ကျုပ်ကတစ်ဖက်ပဲကန်းတာခမားမှာစုံလုံးကန်းနေတာသူများပါဖားတွေရဲ့တန်ရောစင်တရားတော့မမြင်နိုင်တော့တဲ့ဒီခမားကန်းနေတာခမားတို့တုံလုံးနေဗျာဦးလေးကိတ်လာတော့ကခမားတို့မောင်းထုတ်လိုက်တယ်တဲ့ယမင်းလာတော့ကလေကျွန်တော်နဲ့ပင်းမတွေ့ဘူးအဲ့အားလုံးကခမရစေနန်းနဲ့လုတ်ခဲ့တာပါဆိုရင်အဲ့စေနန်းကြီးကျွန်တော်အယုံကြီးမရှိဘူးဗျာကျွန်တော်မလိုချင်တော့ဘူးဗျာအဲ့တော့ခမရပြောကျွန်တော်ဒီအချိန်နေပြီဖြစ်လာအောင်ခမရကိုကုန်ကြခဲ့တဲ့စည်းကြီးကျွန်တော်ဘယ်နည်းနဲ့ပြန်ဆက်ရမလဲဒီအချိန်နေပြီဖြစ်လာမယ်ဆိုတာ
งาจูดะทาพี่ตาล่ะโลกสุราตื่นโลไม่กုံနိုင်ในจองนี้จองเลยเว้ยตื่นနေနေတဲ့လူတွေအတွက်တင်းမြရတာမခံနိုင်တဲ့จองជីเจ๋หมู่တိုင်းမှာ나จี้หมู่ဆိုတာရှေ့ကြတယ်မြဲပဲกว่าမင်းတော်လည်းน้ําမလဲပါဘူးဘယ်တော့မှလည်းน้ําလဲပါမဟုတ်ဘူးซอรี่เว้ยกว่า ဒီဘက်မှာမရှုံးရဘူးပေါ့။ကောင်းပြီ။ကျွန်တော်နောက်ဆုံးပြောခဲ့တယ်။ကျေစင်ကျော်ဆိုတာအခုချင်းအစာကြီးမရှိတော့ဘူးလို့တတ်မှတ်လိုက်ပါ။ကျုံနံမဲပုံကလေးအေယာဝတီမြေကမ်းမေးမှာနေတယ်။ဦးချက်ကြီးရဲ့သားပုံကလေးအဲ့ဒီပုံကလေးပဲရှိတော့တယ်။ကျွန်တော်တို့ကခင်ဗျားကုန်ကြခဲ့တဲ့ဇယိတ်တွေငွေကြေးတွေ ကျွန်တော်ချုပ်ခဲ့တဲ့စာချုပ်တွေအဲ့ဒါတွေကခင်ဗျားအရေးယူခြင်းနဲ့ဆိုရင်အချိန်ရွေးလာခဲ့ပါချုပ်ဖေးကြီးကိုနှိပ်ပင်းနဲ့စောင့်အေးအဲ့ဒါပဲ အဲ့တော့ငါမကျင်တတ်တာကွာဟောကွာတပရယာရင်မင်းကွာမင်းတော့တာပတ်ဝဲတာအရင်မကြည့်ဘူးငါသားလေးထိခဲ့တော့မကောင်းဘူးကွာအေးငွေနဲ့မဝဲကြုံမမယ်ဝန်းနဲ့မလွယ်သားမမယ်တဲ့ကွာမင်းသွေးအစ်စ်မဟုတ်လို့သွေးကစကားမပြောတာမပြောပါနဲ့ကွာငါသွေးကစကားမပြောဘူးမင်းမြင့်တာကစကားပြောပါလေ ငါယုံနေမောင်ဒီမြတ်ဗုဒ္ဓရဲ့အရေးအောက်ကနေငါအသစ်စာဆိုမယ်ဒီကလေးပေါ်မှာထားတယ်ငါမြတ်တာအစ်မှန်တယ်ကြီးမားတယ်ဒီကလေးဘယ်နည်းနဲ့မှမတုံ့ပြန်မယ်မနေနိုင်ပါဘူးကွာပါသမီကိုမွေးပြီးအမှိုက်ပေးရယူလွှင့်ပြစ်တယ်မိပါတယ်ရှိတယ်ဘယ်ကလာမှမသိ กูอุ้ยกูตาไม่หุบแต่ยินด้วยกูอัตตะเปบีฉิดเตตูดิแลสิบาลาซอราวเลมายงตั้วบิเฉจีงาเล็กขันไล่บีกว่าสิดาบ่เกสิดาบ่งาตาเนงาตันเนียบัวตะคูมันตุยตอซักแก่เดกว่างาตาบ่มาท้าเดเมตตา စစ်မှန်တယ်ဆိုရင်ပါလီကျေစင်ကျော်အောင်မြင်မှုလေးရပြီတပည့်တော်ကျွန်တော်မျိုးတည်လေပါလီကိုအမြန်ဆုံးတွေ့ခွင့်ရပါစေသာညာဒေအော်ဟာလိုချက်ကြီး ซึ่งเปอร์ออนซึ่งซึ่งบ่ซึ่งบ่พี่สิส่งกงจ่าเลยยาเลยอตวยไม่ผิดหรอกนะตวยอ่ะขึ้นอยู่กับเจ้าดร.โกจะมาเจื้อสุดแต่มาทําไม นี่เจเซนจอเนี่ยด้วยโหลาล่ะมึงอ่ะมึงซื้อเองมาเนี่ยจม่ายินเนี่ยมันจ่อไว้สิอ่ะเจเซนสรไม่ใช่ป่ะไอ้เจเซนจม่าอถิ่นแล้วไม่จริงป่ะด่าเจเซนจ่อถิ่นจี้บ่หลุดตาเนี่ยมิเนี่ยมาเนี่ย
ဒီစကားရယ်မားနေလူတရားအောင်မျိုးစီမံခန့်ခွဲပေးတဲ့ management တာမျိုးဒီသိပါဟုတ်တယ်ကျမသိတာအနည်းပညာတစ်ခုရဲ့ပါကိုသိထားတဲ့ပညာတစ်ခုကလွယ်ပြီကျန်တဲ့ပညာတွေကိုမလေးစားတတ်တာပဲစိတ်တတ်နေကြတယ်လူမျိုးတော့မှာယန္နာရှိရဲ့ဆိုတာလူတိုင်းသိတယ်အဲ့ဒီယန္နာကဘယ်မှာမဖော်ထုတ်နိုင်ဘူးဟုတ်တော့ဒီကယရနာအရင်ကိုလေတော်ဝင်ယရနာဖြစ်လာသွေးတာပြင်စင်တာခန္ဓာအောင်ဈေးွက်တင်တာအဲ့ဒါလည်းပြင်ရပဲဟုတ်နိုင်ပါတယ်ဒါမဲ့အဲ့ရကျွန်မစိတ်ဝင်လာအခုကျွန်မပြောချင်တာကျော်ကျော်နဲ့သူ့ဘေးကိစ္စရှင်လေးဘင်းတော့မြင်မှာတော့ရစ်စက်ရကြာကြာနေစေနာစရလူတိုင်းမြင်နေတာကိုတက်စားမဲ့တတဝါကိုဝါတတဝါအောင်အစာကျွေးနေတာစေတနာလို့ခေါ်တာလားမဟုတ်တယ်လို့မင်းဘလို့သိလို့လဲဘာသဲလို့မဟုတ်လဲသူများသားဖားရဲ့ရှင်ကိုခွဲပြီးပတ်စံမျက်နှာပဲကြည့်ရလူစီမှာအသဲလို့ဆိုတာရှိတယ်မင်းအောင်နေတဲ့အမှုပညာသမားပြောင်းမင်းဖြစ်ဘူးလားအမှုပညာသမားပြောင်းအောင်ရမင်းဖန်ပြီးပေးဘူးလားလူတယောက်စောစောရှိရဆိုတာမှန်ပါတယ်ဒါပေမဲ့အဲ့လူမင်းသူတိုင်းထင်စီအောင်လုပ်ဖို့သေးတယ်လို့မင်းထင်နေလားပရိသတ်လက်ခုပ်တာဘလို့သိသေးတယ်လဲဆိုတာမင်းမသိပါဘူးအဲ့လက်ခုပ်တာနေတော့ကျမဘယ်တော့မှချင်းမီဟုတ်တယ်ဒါမင်းလိုလက်ခွေငါဘာမှမဝေးပါဘူးတဲထဲမှာပဲခံစားချက်ရှိရလို့မြင်ချင်နေတာလားတိုက်ပေါ်မှာလည်းခံစားချက်ဆိုတာရှိတယ်ကွာအမှုပညာသမားမှန်ရင်စင်းရရောက်မယ်ဆိုတော့ငါလုံးဝလက်မခံဘူးအဲ့ဒါလေခက်ကုန်နေအမှုပညာသမားရဲ့ဘဝကိုလိန်ညာဖုံးကွယ်ထားမယ်ဆိုရင်ခက်ကမရှိတော့ပါဘူမင်းခံစားချက်ကိုငါနားလည်တယ်ဘာမှသိတော့သားမဆက်တဲ့လူတယောက်ငါစေနာတလဟောထားတယ်မင်းကငါ့ပေါ်တန်ရာဖြစ်နေမှာပေါ့တော့ပြန်မယ်ကျွေးပြီဆိုတဲ့တချင်းတပုတ်ထင်းတယ်နာမည်ကြော်ကြားခဲ့ပြီးတော့ငင်းငင်းရွရွနဲ့တက်ဆုံးသွားခဲ့ရတယ်အစလို့တော့တော့မကြောက်မှာဆရာငါမအေးမယ်မင်းတိထားမိမှာလားကျေစင်ကျော်ရဲ့အတားမောင်လေးတော်ရဲ့အတန်းနဲ့တိတ်တူရမယ်။ငါတိတ်ချရတယ်မောင်လေး။ဘာကြောင့်တည်သွားလဲဆိုတာမင်းမပြောပြမယ်။လူကြီးရတားထားတဲ့ကြာရည်စားထားတယ်။ရည်စားမျက်နှာများတော့အသေးကွဲ။အသေးကွဲတော့အရင်နဲ့ကူစားမင်းစီဝါနဲ့ကူစားတယ်မဆုံးအပတ်စလုံးများတော့ဒီကနေ့တမားမဆူတဲ့လူတွေသိစိတ်မှုတဲ့ဒါတော့ကိုယူစားတော့အမှုညာတမားတယောက်ကိုညစ်မှုမရှိသေးဘူးမ။ဘာနဲ့မှမထိခက်စေချင်ဘူး။ထိမခံနိုင်ဘူး။ဒါကြောင့်ကျိုးစင်ကျော်ကိုချုပ်ချခဲ့တာပါ။ကိုမိသားစုထဲမှာအနုပညာလောကအတွက်အနှုတ်လက္ခဏာတစ်ခုဖြစ်ခဲ့တယ်။
จอรี่อยู่ด้วยอปองเล็กขนาดทุกข์ขึ้นมาสุบิรกูเสกกูเองแกมีกูอะอย่างนี้น่ะขันบิรหนองนี้ด้วยอะร้องเจ๋งแกอ่ะจมัสสานะซูตัวเกเรซวยทอดรุบจมัสต้องมามา ดาเมจอดระพูเนนาเรสุราทะอุชัจิยะปูเวเนนาเกราวาตุกุนอซงเฉินเนยอย่างนี้เวตุเบมาบะดุมะมะชิงจอตุเนตวยกวนเปไลบาละจิมาตองซูจิมาเร หลอกเพชรตัวนี้นะกูไม่เชื่อแม่หรอกกูเนี่ยอสูรอยู่ตรงนี้มากูเพชรตัวแกไปทําไมเนี่ยไม่ติดกันกูอ่ะเจเซนจัวกูตัดที่อ่ะเปลี่ยนมากูต้องไม่เชื่อ ตุ้มเชียวตุ้มไม่เอาเลยอาสมรู้เรื่องมาเลยตุ้มเป็นเจ้าใหญ่ยังสู้อยู่ยังไม่ยังสู้สู้ยังจะมาเชื่อเจ้าเป็นเจ้าใหญ่กี่สาวด้วยกูอ้างดังอยู่มาเลยไม่สมบูรณ์ถ้าสู้ จะติดหนังอุดรบ่เจ้าไม่ชอบอุดรอะไรนี่มึงพูดตู้เป็นเชียร์เนี่ยพี่เอาอย่ามาบ้าไปเฮ้ยเฮ้ยพี่อ๋อฮะมึงอะไรยอกละเนี่ยมึงเล่ากูมึงอะไรพี่เนี่ยเก่งจริงเนี่ยไล่ตัวจ้าเลยดีกว่าจะนั่งนอนไล่วะเข้าใจ เอออุ้ยเลยอุ้ยเลยคุยเลยเบี้ยวเลยอุ้ยเลยตุลาตุยมาบ้างไอ้ตุลาเราเลยเบี้ยวเราบอกตุลาเองตุ้มยันน่าท้องพี่อุ้ยน่าเลยบาร์เราเลยสกายตุยมาโม่หนิไหมอะไรเบี้ยวเนี่ยอุ้ยเราโม่หรอเบี้ยวดีเลยตุ้มยัน ไอ้ยาอุลีบีเอทเนี่ยยี่หัวปงนี่ตัวนี้เนี่ยก็ขัดลงไปหูเอลูเวอุลีจิมบัตเทียตาลีโอชิดเดอเจ้าอีบัจจารีจะฟังมันอยู่มันโกงหูไอ้กูบอกกันอย่างเราบอกเช่นเนี่ยไอ้ตัวมิลเลียนน่าท้อง ที่ยังคงเรียนรู้การเรียนรู้ของพ่อผู้เรียนนั้นของพ่อผู้เรียนเองยังเก่งกับยูบูเร่ตาดมีโอปีนี้เดมีระดาวมาจับปีนี้เอรีดาวมาส่งไว้ตั้งแต่ยังเชื่อมือเปลี่ยนทุกตัวในนี้ฮ่าฮ่าที่ก็ไม่ได้จะคุยเลย Ulia, betul mama ni ada
Juli ni tali macam ni. Eri jo uli tane uli ni. Eri jo uli tane uli ni kahzane. Bayozin jo eri jo jang uli bermasih itu tali di ni. Ulama. Uli ni kau biang lama ni uli biang nula dah tua. Mabian jenguk, ular suci ubiang kan ada. Tuah ular nama siri, duda mampu puli. Kuwa, naya nyaw. Ah, naya nyaw tuar. Ah, ubiang lama pak. Udah malam demi, ubiang lama mana? Kita lau bina. Sekarang ini ayah ibu yang tadi mohon ni leh me. Siapa ni ni nak hati kah attack jam tadi sibu le. Staff, bila ngah jam mohon ni kau. Oksigen max tak pita. พี่มาเจอเลยพี่มาเจอเลยพี่มาเจอเลยตาเกี่ยวกันตีหน้าหนอตาเกี่ยวกันตีหน้าหนอพี่อยู่ตาเล่าเช็ดเลยสุราพี่ตีโจมันเนาะพี่อยู่ตาเช็ดเนาะพี่เจ้าสู้สักเช่นเนาะพี่เนี่ยเนี่ยได้โอ้บ่ฮันนี่พี่เอากระบะอยู่งงจีเนี่ยเนี่ยเดียวพี่เอาตาจูด้าเกี่ยนดิ ตาอุ้ยว่าจะงัดกางลูกโม่เป่าบีบเตียนตาไหนเอาลูกไปอีบัวเอาเย็นบีตาอามีเอาลูกไปอีปามูไปแกละไอ้เจ้าตาบลูเปียนซ่ามาเลยไปยาอ๋อไอ้เมียวมามาตัวฟูโอเจ้าสุดเจ้ามาเลย แต่ไม่ไปอ่ะตาหูมีหูยาวเปลี่ยนนั่งเปลี่ยนนั่งไปเรื่อยๆตัวเรื่อยๆไปอ่ะตาหูอะไรอ่ะตาหูอะไรอ่ะอยู่ตาจีนอะไรกันไปอ่ะ ไปยาตาวเจ้าลูกตาเรศีมาเลยตาตาไปยาเจ้าลูกเจ้าลูกอะไรก็ไปซะแล้วมีอะไรไปยาไปยาหนีไม่ตาหน้าลีบ้าไปยาเอามือมีจีน้า他崩了哇！崩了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 ！
啊，没办法嘞，没办法嘞，北面龙，没办法嘞，都是哎呀，北面龙，没办法嘞，北面真的好近的啊，北面真的好近的啊，喏，北王鸡，北京的王鸡，北京北京北方的王鸡，北京的王鸡啊，北鸡。 北大王鸡，北大鸡，北爷，风来好鸡，北爷，北爷。
Yeah.